ມື້ບວດ ບວດອັນ ພິກສຸໃໝ່ສາມ ເນນເທົ່າໃດ ແປດບໍ ໄດ້ວັນທີ 1 ເມສາ. ພວກອັນຊ້ອມຂານນາກໄດ້ກະໄປຊ້ອມໃສ່ກັນໂລດ ໄປຊ້ອມໃສ່ກັນເອົາ. ເປັນຂອງທີ່ເຮັດໄດ້ຍາກຢູ່ເດ້ ການບວດ ຍາກ ຍາກ. ຄືເຂົາວ່າ ພວກອັນນັກບວດເປັນພວກຂີ້ຄ້ານເນາະ ບໍ່ຈັກທຳມາຫາກິນວ່າຊັ້ນ. ພວກຕິດຄຸກມັນຄືຂະຫຍັນເດ້ຊັ້ນ ແຕ່ວ່າມັນງ່າຍ ແຕ່ວ່າມັນສຸກສະບາຍ. ຄົນບວດຄືໜ້ອຍໆໜຶ່ງ ບັດພວກຕິດຄຸກຄືເປັນລ້ານພຸ້ນ. ບັດພວກບວດນີ້ເອົາຈັກ 200,000 300,000 ນີ້ໜຶ່ງເດ້. ກໍວ່າລະວ່າ ຄວາມຄິດຂອງໃຜຂອງມັນ. ວັນທີ 1 ເດີ ຜູ້ໃດອັນມີຍາດວ່າຢາກມາຮ່ວມບວດເປັນຍາດກໍດີ ເຖິງພິກສຸສາມ ເນນແປດເນາະ ປະມານນີ້ລະເນາະ. ປະມານນັ້ນແຫຼະ. ສ່ວນມາກບວດບໍ່ຄ່ອຍສຶກເດ້ ວັດເຮົາ ສຶກໜ້ອຍ. ສຶກນີ້ສຶກໄປຕໍ່ສູ້ເດ້ ຮູ້ຈັກບໍ່? ໄປຕໍ່ສູ້ເບິ່ງດູຊິຊະນະຢູ່ບໍ່? ບໍ່ມີທາງຊະນະດອກ ອັນພວກສຶກ ບໍ່ຊັ້ນຊິວ່າສຶກບໍ? ອອກລົບເນາະ ຕາສິນ ອອກລົບເດ້. ເຈົ້າຮູ້ຈັກສຶກບໍ່ບັດນີ້? ສົງຄາມຊີວິດເຈົ້າ ເຈົ້າຊິວ່າ ມັນມີແຕ່ພ່າຍແພ້ທັງສອງຝ່າຍນັ້ນລະ ສົງຄາມແລ້ວນະ. ຜູ້ໃດຢາກເປັນນັ້ນ ເຈົ້າພາບຮ່ວມມາກະຮ່ວມມາ ຈັ່ງຊິຂຶ້ນຊື່ວ່າເປັນຍາດສາສະໜາ. ເຈົ້າພາບບວດເນນໄດ້ຫ້າກັບຢູ່ດອກ ຜູ້ເປັນພໍ່ເປັນແມ່ໄດ້ 15. ເຈົ້າພາບບວດພະ ຜູ້ເປັນພໍ່ເປັນແມ່ນັ້ນ 30 ຜູ້ເປັນພໍ່ເປັນແມ່ ແມ່ນພໍ່ແມ່ຕາຍກໍຊ່າງ ໄດ້ຄືເກົ່າ ຮູ້ບໍ່ຮູ້ກໍຊ່າງ ໄດ້ຄືເກົ່າ ຈັ່ງຊັ້ນ. ຜູ້ບວດເອງ 60 ກໍຖືໄວ້ມັນດີບັດນີ້ ຮັກສາໄວ້ເດີ ໄດ້ຕົ້ນທຶນດອກ 60 ກັບນັ້ນ. ເຈົ້າຊິເຮັດໃຫ້ມັນສັ້ນລົງໃນການທີ່ວຽນວ່າຍຕາຍເກີດ ຫຼືເຈົ້າຊິເພີ່ມການວຽນວ່າຍຕາຍເກີດ ຂຶ້ນຢູ່ກັບເຈົ້າເດີ. ເພີ່ມ ນັ້ນແຫຼະ ເປັນຂອງທີ່ເຮັດໄດ້ຍາກຢູ່ດອກ. ເລື່ອງຂອງກຳເປັນເລື່ອງທີ່ລະອຽດລະອໍຢູ່. ຖ້າຄົນບໍ່ສຶກສາໃນຄຳສອນພຸດທະເຈົ້າ ບໍ່ສຶກສາຄວາມຈິງທີ່ເພິ່ນນຳອອກມາສະແດງ ບໍ່ຮູ້ຈັກເຈົ້າຂອງເດ້ຄົນ. ຕ້ອງສຶກສາທຳມະເດ້ ຈັ່ງຮູ້ຈັກເຈົ້າຂອງເອງ. ທຳມະຄືຄວາມຈິງຂອງທຸກຊີວິດສັບພະສັດກໍຈິງ ແລ້ວກໍທຳມະເນັ້ນເຂົ້າມາໃນປັດຈັດຕັງ ໃນເລື່ອງຂອງສະເພາະຕົນເອງເນີ້ຍ ກໍຄືເຈົ້າຂອງກຳລັງທຸກກັບເລື່ອງໃດ ກຳລັງສຸກກັບເລື່ອງໃດ ຍຶດກັບເລື່ອງໃດ ບໍ່ຮູ້ ບໍ່ຮູ້ສຸກ ບໍ່ຮູ້ທຸກດອກ ຖ້າບໍ່ເອົາທຳມະມາເປັນຕົວທຽບເອງ. ແລ້ວເພິ່ນຈັ່ງວ່າ ການໄດ້ຍິນໄດ້ຟັງເປັນເລື່ອງສຳຄັນເດ້ ສຸຕະມະຍະປັນຍາ ຖ້າໄດ້ຍິນໄດ້ຟັງແລ້ວເກີດຄວາມຮັບຮູ້ເຫັນຮູ້ຕາມຄວາມເປັນຈິງ ຈຶ່ງຈະຮຽກວ່າສຸຕະມະຍະປັນຍາ. ຖ້າໄດ້ຍິນໄດ້ຟັງເລື່ອງທີ່ບໍ່ເກີດປັນຍາ ບໍ່ເຫັນຕາມຄວາມເປັນຈິງ ບໍ່ໄດ້ເອີ້ນວ່າມະຍະປັນຍາເດ້ ເອີ້ນວ່າມະຍະປັນຫາ ປັນຫາມາກ ເລື່ອງມາກ ຈົບປັນຫາບໍ່ເປັນ. ການໃຫ້ຜົນຂອງກຳ ມັນຊິຍາວນານພຽງໃດກໍຊ່າງ ເຈົ້າຢ່າຄິດວ່າເຈົ້າຊິໜີລອດພົ້ນ. ພວກທີ່ວ່າຕົວເອງມີອິດທິພົນເໜືອກົດໝາຍ ສຸດທ້າຍແລ້ວກຳໃຫ້ຜົນໄດ້ຄືເກົ່າ. ນັ້ນແຫຼະ ອະກຸສົລະກຳ ແລ້ວກໍໄປໂທດໃຜບໍ່ໄດ້ ເອົາຜິດກັບໃຜບໍ່ໄດ້ອີກເດ້. ເວລາອະກຸສົລະກຳມັນໃຫ້ຜົນ ເໝືອນດັ່ງທີ່ວ່າແຜ່ນດິນຖະຫຼົ່ມ ແຜ່ນດິນໄຫວ ມື້ນີ້ແຫຼະ ນ້ຳຖ້ວມ ອະສຸນິບາດໄພ ຊິເຫັນຢູ່ດອກນາ ຟ້າຜ່າແບບຫາອີ່ຫຍັງບໍ່ໄດ້ນີ້ ຊິເຫັນຢູ່ດອກນາ. ລົມກັບຟ້າກໍຊິມາຢູ່ນີ້ແຫຼະ ຊິໄດ້ເຫັນຢູ່ດອກ. ພວກນີ້ໄປເອົາຜິດກັບໃຜບໍ່ໄດ້ ນັ້ນແຫຼະ ພວກເກັ່ງ ພວກເໜືອກົດໝາຍ ພວກຂົ່ມເຫງໄດ້ຂົ່ມເຫງເອົາ ຈົນວ່າບໍ່ອາດສາມາດຊິເອົາກົດໝາຍເຂົ້າໄປ ເອົາກົດໝາຍນີ້ໄປເອົາຜິດໄດ້ ແຕ່ວ່າກົດແຫ່ງກຳເອົາໄດ້ ຈັກຊິຈັບຜູ້ໃດເອົາຄືນແລ້ວບາດນີ້ ຈັ່ງຊັ້ນຊິໄປໂທດໃຜລະ? ແຜ່ນດິນຖະຫຼົ່ມຄົນຕາຍຫຼາຍໆ ຈັ່ງຊັ້ນລະ ຕຶກຖະຫຼົ່ມຄົນຕາຍຫຼາຍໆ ໄປເອົາຜິດໃຜເອົາ? ນັ້ນແຫຼະ ຖ້າເຮົາມອງເຂົ້າມາເຫັນໄພແຫ່ງຕັນຫາອຸປາທານຂອງເຈົ້າຂອງເອງ ແຫ່ງຄວາມຢາກ ຄວາມຍຶດ ຄວາມອິດສາລິດສະຫຍາ ຄວາມຢາກໄດ້ຢາກເປັນ ຄວາມແຍ່ງຊິງເອົາຂອງຜູ້ອື່ນຈັ່ງຊີ້ ນີ້ເດ້ ໄພຕົວນີ້ເດ້ ອັນເກີດຈາກໃຈຂອງເຈົ້າຂອງເອງນີ້ເດ້. ແຕ່ກ່ອນອາດຊິມີຍົດຖາບັນດາສັກ ມີອຳນາດເໜືອກົດໝາຍ ແຕ່ວ່າເຈົ້າບໍ່ອາດສາມາດເໜືອກົດແຫ່ງກຳໄດ້ ທີ່ເພິ່ນວ່າກົດແຫ່ງກຳຍຸຕິທຳສະເໝີ ໜີໄປໃສກໍບໍ່ພົ້ນດອກ ລວຍພຽງໃດກໍຊ່າງນະ ເວລາກຳມັນໃຫ້ຜົນນະ ເຈົ້າຊິໄປໂທດໃຜ? ແຕ່ວ່າທຳມະຊາດ ມັນບໍ່ແມ່ນທຳມະຊາດເດ້ ຄວາມໂລບຂອງເຈົ້າຂອງເອງສ້າງມັນຂຶ້ນມາເອງ ນັ້ນແຫຼະ ແຕ່ເວົ້າໄປກໍເລື່ອງລະອຽດຢູ່ດອກ ເຂົາວ່າທຳມະຊາດ ພວກເຮົາເຫັນໄພໃນວັດຕະສົງສານ ເວົ້າມາຕະຫຼອດຢູ່ເດີ ສາລະພັດໄພໃນການເກີດ ໄພອັນເກີດຈາກທໍລະນີໄພນີ້ ເຫັນບໍ່? ແຜ່ນດິນຖະຫຼົ່ມ ອຸທົກກະໄພຄືນ້ຳຖ້ວມ ສຸນາມິ ສຸນາເມະກໍວ່າໄປ ອະສຸນີບາດໄພຄືຟ້າຜ່າ ວາຕະໄພຄືລົມສະຫຼາຕັນ ລົມປະຫານຊີວິດຄົນໄດ້ ເອີ້ນລົມສະຫຼາຕັນ ລົມຈະມາພ້ອມກັບຟ້າຢູ່ເດ້ເນາະ ຂະໜາດບໍ່ມີຝົນ ມີຫຼາຍຄົນຊິສັງເກດບໍ່ເດີ ອັນເວລາລົມທໍນາໂດອີ່ຫຍັງຢູ່ເມືອງເຮົາ ມີຟ້າຜ່າມາພ້ອມ ບໍ່ມີຝົນເດ້ ອັນນັ້ນມີຟ້າຜ່າພ້ອມ ແປກບໍ່ລະ? ຈັ່ງຊັ້ນແລ້ວ ອຸທົກກະໄພຄືນ້ຳຖ້ວມ ບາດນີ້ບໍ່ມີຝົນກໍຖ້ວມໄດ້ເດ້ເນາະ ສຸນາມິເຫັນວ່າມີຝົນບໍ່ລະ? ອັນ ບໍ່ທັນໄດ້ມີຝົນດອກ ເວລາມັນຊິ ຜົນແຫ່ງກຳມັນໃຫ້ຊຶ່ງກັນແລະກັນ ຄົນເຮົາທີ່ມີຈິດເຈດຕະນາສົມຮູ້ຮ່ວມຄິດກັນຢູ່ໃສກໍຊ່າງ ໄປລວມຕົວກັນຕາຍທັງນັ້ນແຫຼະ ລວມຕົວກັນຕາຍ ພວກບຸນກໍລວມຕົວກັນລອດ. ນີ້ຄຳສອນພະເຈົ້າ ເພິ່ນຈັ່ງຍັງ ເພິ່ນໃນໂອວາທະປາຕິໂມກ ເພິ່ນຈັ່ງຢ້ຳຢູ່ສະເໝີ ໃຫ້ລະອະກຸສົນ ຄືຢ່າໄປຄິດເຖິງແນວມັນບໍ່ດີເດີ ຄິດເຖິງແລ້ວເດືອດຮ້ອນ ເດືອດຮ້ອນທັງຕົນເອງ ເດືອດຮ້ອນທັງຜູ້ອື່ນນະ ນັ້ນເອີ້ນວ່າອະກຸສົນ. ຄິດຢາກລັກ ຢາກປຸ້ນ ຢາກຈີ້ ຄິດອິດສາລິດສະຫຍາ ຊັງຜູ້ນັ້ນ ຊັງຜູ້ນີ້ ຊັງ ບໍ່ວ່າແຕ່ຊັງຄົນເດ້ ຊັງໝາ ຊັງງົວ ຊັງຄວາຍ ຊັງດິນຟ້າອາກາດ ຊັງຮ້ອນ ຊັງໜາວ ນັ້ນແຫຼະອະກຸສົນເບິດນັ້ນແຫຼະ. ຊັງມົດແດງ ຊັງຂີ້ເຂັບ ຊັງແມງງອດ ຊັງງູ ນັ້ນແຫຼະເອີ້ນວ່າອະກຸສົນທັງເບິດນັ້ນແຫຼະ. ກໍເລີຍວ່າ ສັບພະປາປັດສານິ ອະກະລະນັງ ກຸສະລະສູປະສຳປະທາ ສະຈິດຕະປະລິໂຍທະປະນັງ ນີ້ຄວາມຄິດລະ ສະຈິດຕະ. ສະນັ້ນເພິ່ນໃຫ້ພະຍາຍາມຄິດເຖິງແຕ່ສິ່ງທີ່ມັນເປັນບຸນເປັນກຸສົນ. ບຸນຄືຄວາມສະຫງົບ, ກຸສົນຄືຄວາມສະຫຼາດ, ຮູ້ຕາມຄວາມເປັນຈິງ, ເຫັນຕາມຄວາມຈິງ. ຖ້າເຮົາຄິດນຶກແຕ່ສິ່ງເຫຼົ່ານີ້ເລື້ອຍໆ ມັນກໍຊິປາກົດການທາງຈິດຕົວເອງກໍສະຫງົບເຢັນ, ນັ້ນເປັນບຸນແລ້ວ. ເອີ້ນວ່າບຸນ ແລະ ກຸສົນລວມກັນ ໄດ້ເກີດຄວາມເຫັນຕາມຄວາມເປັນຈິງໄດ້. ເມື່ອເຫັນຕາມຄວາມຈິງວ່າເກີດເປັນທຸກ ແກ່ເປັນທຸກນະ ແລ້ວກໍເຫດແຫ່ງທຸກນີ້ ເພາະວ່າຄວາມຢາກ ກູຈຶ່ງມາເກີດ, ກູເກີດເພາະວ່າກູຢາກ ນີ້ ມັນກໍເຫັນໄປເລີຍ. ມັນກໍຟັງທຳທີ່ເພິ່ນສັ່ງສອນສະແດງເຂົ້າໃຈກັນຕົວະ. ເມື່ອມັນເຂົ້າໃຈແລ້ວ ເມື່ອຝຶກຫັດ ເມື່ອປະຕິບັດໃນຕົນເອງແລ້ວ ມັນກໍເຫັນຜົນໃນຕົນເອງ. ແນ່ ຊິໄປໃຫ້ຜູ້ໃດມາຮັບຮອງຜົນ, ຕົວເອງກໍຮັບຮອງຜົນເອງນະ. ຈຶ່ງວ່າຢ້ຳຢູ່ສະເໝີ ຄຳວ່າບຸນ ຄຳວ່າກຸສົນ, ບຸນອັນເກີດຈາກການໃຫ້ທານ, ທານສະຫຼະອອກຈາກຄວາມເຫັນແກ່ຕົວຂອງຕົວເອງເລີຍ, ຈາຄະ ສະຫຼະຄວາມເຫັນແກ່ຕົວອອກ ໂດຍບໍ່ຫວັງຜົນຈາກທານ. ບໍ່ວ່າຊິໃຫ້ຄົນ ບໍ່ວ່າຊິໃຫ້ສັດນະ ບໍ່ວ່າຊິປ່ອຍນົກປ່ອຍປາກໍຊ່າງ ບໍ່ໄປໄດ້ຫວັງຜົນຫຍັງກັບມັນ. ທານຂອງຢູ່ຂອງກິນຂອງໃຊ້ ເງິນທອງ ຈັ່ງຊີ້ ບໍ່ວ່າຊິໃຫ້ຄົນ ບໍ່ວ່າຊິໃຫ້ພະກໍຊ່າງ ບໍ່ໄດ້ຫວັງອີ່ຫຍັງຈັກຢ່າງ. ການຊ່ວຍເຫຼືອຄົນກໍທານກຳລັງ ເຮັດນັ້ນເຮັດນີ້ຊ່ອຍເຂົາເຈົ້າ ແມ້ກະທັ່ງເຂັນລົດຂຶ້ນຈາກຕົມ ຈັ່ງຊີ້ແໝ ທານຄວາມຮູ້ວິຊາອາຊີບ ຄືການແນະນຳໃຫ້ໄປເຮັດງານນັ້ນເດີນີ້ເດີ ຫຼືຝຶກຫັດງານໃຫ້ເຂົາຈັ່ງຊີ້ແໝ ກໍບໍ່ໄດ້ໄປຫວັງຫຍັງນີ້ແໝ. ນີ້ແຫຼະ ນີ້ກໍເປັນກຸສົນແລ້ວ. ສວດມົນກໍເປັນກຸສົນແລ້ວ ແນະນຳຄົນໄປຟັງທຳກໍເປັນກຸສົນແລ້ວ. ນັ້ນແຫຼະ ຄຳວ່າສັ່ງສົມແຕ່ສິ່ງທີ່ມັນເປັນກຸສົນ ຄືຄວາມສະຫຼາດກໍວ່າ ຄວາມເຫັນຕາມຄວາມເປັນຈິງກໍວ່າ ຈິງຫຍັງ? ຈິງທຸກນີ້ແຫຼະ ຈິງທຸກ ຈິງເຫດແຫ່ງທຸກ ຈິງວິທີດັບທຸກເປັນຈັ່ງຊີ້ ທຸກດັບໄປເປັນແບບນີ້ ນີ້ແຫຼະ ເອີ້ນວ່າກຸສົນກໍດີນະ. ໃຫ້ພວກເຮົາສະສົມເອົາ ບຸນນັ້ນເກີດຈາກການຕັ້ງຈິດເຈດຕະນາໃນການຮັກສາສິນຈັ່ງຊີ້. ສະມາທານຕະວິລັດມັນຍັງບໍ່ທັນໄດ້ປານໃດດອກ. ຄືຂໍຈາກພະ ໃຫ້ພະບອກ ພະບອກວ່າວິທີເຮັດໃຫ້ເກີດບຸນກຸສົນນີ້ເຮັດຈັ່ງໃດ. ເຮົາໄປຂໍສິນ ເພິ່ນກໍບອກປານາຕິປາຕາ ຢ່າໄປຂ້າສັດຕັດຊີວິດເດີ. ອະທິນນາທານາ ຢ່າໄປລັກຂອງເຂົາເດີ ນີ້. ກາເມຈັ່ງຊີ້ ຢ່າໄປທຳຕາມອຳເພີໃຈໃນຮູບ ລົດ ກິ່ນ ສຽງ ຫຼືໄປບັງຄັບຂົ່ມເຫງເອົາເດີ ນີ້. ມຸສາວາທາ ຢ່າໄປຫາຂີ້ຕົວະໃຫ້ຜູ້ໃດເສຍຊີວິດ ແລະ ຊັບສິນ ຕະຫຼອດທັງການໂຍນຄວາມຜິດຜູ້ອື່ນເດີ. ສຸລາເມຣະຍະນັ້ນ ຢ່າໄປເຮັດໃຫ້ເຈົ້າຂອງເອງມຶນເມົາຂາດສະຕິເດີ ນີ້ ຕົວສຸລາກໍດີ. ຢ່າແປແຕ່ອັນຕົງໂຕ ອັນຕື້ໆ ເພາະສ່ຳນັ້ນຫຼາຍ ໄປກິນເຫຼົ້າຫຼາຍ ມັນສູບກັນຊາ ເຮໂຣອິນ ມໍຟີນ ນ້ຳທ່ອມ ໝູ່ນັ້ນແມ່ນເບິດຕົວະ. ນັ້ນແຫຼະສຸລາກໍເລີຍ ມັນຢູ່ໃນຂໍ້ດຽວກັນເບິດນັ້ນແຫຼະ. ຂາດສະຕິແລ້ວກໍແມ່ນວ່າຂາດຫຼາຍຢ່າງນັ້ນແຫຼະ. ນີ້ ອັນນີ້ເອີ້ນວ່າສະມາທານຕະວິລັດ ເພິ່ນບອກວິທີໃຫ້. ຖ້າເຮົາຮູ້ຈັກວິທີແລ້ວ ເຮົາກໍໄປເຈດຕະນາຕະວິລັດ ໝາຍເຖິງຕັ້ງໃຈເຮັດເອົາຊະກ່ອນຕົວະ. ຕັ້ງໃຈງົດເວັ້ນໃນຫ້າຂໍ້ນີ້. ເມື່ອຕັ້ງໃຈງົດເວັ້ນໄດ້ແລ້ວ ເກີດຄວາມເຄີຍຊິນດູເຂົ້າ ດູເຂົ້າ ມັນກໍເປັນສະມຸດເສດຕະວິລັດເອງ ກໍເລີຍເປັນຄົນທີ່ມີຈິດໄມ່ຄິດບຽດບຽນທຳລາຍຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ທັງມະນຸດ ແລະ ອະມະນຸດໄປເລີຍ. ບໍ່ບຽດບຽນແມ້ກະທັ່ງສິ່ງທີ່ລຶກລັບພຸ້ນເດ້ ພຸ້ນລະ. ມັນກໍຄ່ອຍໆເປັນ ເມື່ອເພິ່ນບອກເພິ່ນສອນແລ້ວ ຈຶ່ງຮຽກວ່າສະມາທານຕະວິລັດ ເກີດຂຶ້ນຈາກການໄດ້ຍິນໄດ້ຟັງ ເພິ່ນກໍແນະນຳ ເຮັດຈັ່ງຊີ້ຈັ່ງຊີ້ ພວກເຈົ້າຊິຢູ່ສຸກສະບາຍເດີ. ອັນນັ້ນກໍຄ່ອຍຕັ້ງໃຈເຮັດໃນຕົນເອງ. ເມື່ອຕັ້ງໃຈດູເຂົ້າດູເຂົ້າ ເກີດຄວາມເຄີຍຊິນ ເກີດຄວາມເຄີຍຊິນແລ້ວມັນກໍເລີກຄວາມໂລບເອງນັ້ນແຫຼະ. ນີ້ ເປັນຕັດຄວາມໂລບເອງນັ້ນແຫຼະບາດນີ້. ຄົນເຮົາມັນບຽດບຽນກັນເພາະມັນຢາກໄດ້ ແມ່ນບໍ່ລະ? ເທົ່ານັ້ນເດ້. ຖ້າມັນບໍ່ຢາກໄດ້ແລ້ວ ມັນກໍເປັນຂອງມັນເອງ. ວ້າຍ ຖ້າເປັນສະມຸດເສດຕະວິລັດແລ້ວ ມັນຢາກໂສດາບັນຂຶ້ນໂລດເດ້ບາດນີ້ ແມ່ນບໍ່ລະ? ຊັ້ນຕົວະ ບໍ່ຂ້າ ບໍ່ລັກ ບໍ່ປຸ້ນ ບໍ່ຈີ້ນີ້ ນັ້ນແຫຼະ ວ່າຈັ່ງຊັ້ນລະ. ນີ້ຈຶ່ງບອກວ່າສັ່ງສົມເອົາສະເພາະສິ່ງທີ່ມັນເປັນບຸນ ຄືຄວາມສະຫງົບພາຍໃນໃຈຕົວເອງ. ມັນບໍ່ແມ່ນສະຫງົບພາຍໃນໃຈຕົວເອງຢ່າງດຽວ, ມັນສະຫງົບນອກພ້ອມ, ບຸນນອກບຸນໃນເດ້. ບຸນນອກຄືມີຊີວິດຢູ່ຮ່ວມກັບຜູ້ອື່ນ, ບໍ່ບຽດບຽນ, ບໍ່ຂົ່ມເຫງ, ບໍ່ທຳຮ້າຍ, ບໍ່ອິດສາ ນີ້ນະ ບຸນນອກ. ຄວາມເປັນປົກກະຕິໃນການຢູ່ຮ່ວມກັນ ບໍ່ໄດ້ມີເລື່ອງວຸ່ນວາຍໃນການໃຊ້ຊີວິດຮ່ວມກັນ. ບຸນໃນກໍເກີດຈາກໃຈນະ, ໃຈກໍສະຫງົບສະບາຍບາດນີ້ ບໍ່ໄດ້ກັງວົນ ບໍ່ໄດ້ເຮົາຮ້ອນ ບໍ່ໄດ້ຄິດວ່າໃຜຊິມາຂ້າກູ ໃຜຊິມາກ່າວຫາເລື່ອງຂອງກູນີ້. ແມ່ນກ່າວກໍກ່າວໄປເຖາະໜ້າ ມັນບໍ່ສູ້ຄວາມຈິງ. ມັນສະບາຍໃຈ. ນັ້ນແຫຼະ ນັ້ນແຫຼະ ບຸນນອກບຸນໃນ. ບຸນນອກຄືຄວາມສະຫງົບພາຍນອກ ເຮົາຢູ່ນຳກັນດຽວນີ້. ນັ້ນແຫຼະ ກໍເກີດຈາກຂ້າງໃນນັ້ນແຫຼະ ມາຫາທາງນອກ. ວ່າໃຫ້ພາກັນສະສົມເອົາ. ຖ້າບໍ່ເຖິງນິບພານນະ ພວກເຈົ້າກໍທຸກຄືເກົ່ານັ້ນແຫຼະ. ເກີດເປັນຫຍັງກໍຊ່າງ ບໍ່ງຶດນະ ກໍເກີດໄປຕາຍນັ້ນແຫຼະ. ຄວາມເກີດ ຄວາມແກ່ ຄວາມເຈັບ ຄວາມຕາຍນີ້. ອັນນັ້ນຈັ່ງວ່າຢ່າງໜ້ອຍໆ ເຮົາກໍ ອັນຊິໄດ້ໂສດາ ຫຼືບໍ່ໂສດາກໍຊ່າງເຖາະ ຕັດເອົາໝ່ອງມັນໂລດ ລົມຫາຍໃຈໂລດ ຕັດເອົາໝ່ອງນີ້ເລີຍ. ຊົງຊານຈະເລີນຊານດ້ວຍລົມຫາຍໃຈ ຢ່າໜີຈາກຖານທີ່ຕັ້ງແຫ່ງຈິດ ກໍຄືສະຕິປັດຖານສີ່ ກາຍ ເວທະນາ ຈິດ, ຈິດ ເວທະນາ ກາຍ ລວມກັນເປັນໜຶ່ງ ເອີ້ນວ່າຮູ້ສຶກຕົວ. ແລ້ວເຮົາຊິເຫັນສິ່ງທັງຫຼາຍທັງປວງ ມີຄວາມເກີດຂຶ້ນເປັນທຳມະດາ, ແປປວນເປັນທຳມະດາ, ແລ້ວກໍດັບ ແຕກ ດັບ ຕາຍເປັນທຳມະດາ. ນັ້ນລະທຳກໍເລີຍ ຈັ່ງຊັ້ນ. ຢ່າໜີຈາກຖານ. ຖານທີ່ຕັ້ງແຫ່ງຈິດກໍຄືສະຕິປັດຖານສີ່ ກາຍ ເວທະນາ ຈິດ ທຳ. ບາດນີ້ເນັ້ນຢ້ຳເຂົ້າໄປ, ຕັ້ງໄວ້ໝ່ອງໃດໃນກາຍ? ຕັ້ງໄວ້ໜ້າຜາກນັ້ນແຫຼະ. ຊິຕັ້ງໄວ້ໃສ? ເນັ້ນຢ້ຳເຂົ້າ ຈີ້ເຂົ້າຄັກຂະໜາດນີ້ລະ. ນັ້ນແຫຼະ ຈີ້ເຂົ້າຄັກແລ້ວ ເນີບໆຢູ່ກາງໜ້າຜາກເຮົາໂລດ. ຂຶ້ນຫົວກໍນວບໆຢູ່ຫົວໂລດ, ລົງກາງອົກກໍນວບນາບ ນວບນາບຢູ່ກາງອົກໂລດ. ນີ້ແຫຼະ ທຳຄວາມຮູ້ສຶກໂຕຢູ່ແຄ່ນີ້ ເຮັດໄປຈົນຕາຍ. ຜູ້ບໍ່ເຮັດກໍຕາຍຄືເກົ່າລະ ເຮັດກໍຕາຍ. ແຕ່ວ່າພວກເຈົ້າຊິຕາຍໄປເລີຍ ບໍ່ກັບມາເກີດອີກ ຫຼືເຈົ້າຕາຍແລ້ວຕາຍອີກ ເທົ່ານັ້ນແຫຼະ. ນັ້ນວ່າພະຍາຍາມແນະ ຕັ້ງເນັ້ນຢ້ຳເປັນຈຸດເປັນໝ່ອງ ໂຟກັດໃຫ້ໜ້າຜາກເລີຍ. ນັ້ນແຫຼະ ໂຟກັດໃຫ້ຂະໜາດນັ້ນແລ້ວ. ຖ້າຜູ້ເຮັດໄປແລ້ວ ສັງເກດຕົວເອງຕົວະ ເອີຍ ຖ້າກູອອກຈາກຄວາມຮູ້ສຶກ ອອກຈາກໝ່ອງນີ້ແລ້ວ ພຸ້ນ ໄປມີຄວາມຮູ້ສຶກຊັງຜູ້ນັ້ນຮັກຜູ້ນີ້ແລ້ວ ກັງວົນຫ່ວງຄົນຜູ້ນີ້ແລ້ວ ນັ້ນແຫຼະ. ຄົນທີ່ມີຄອບຄົວຢູ່ຈັ່ງຊັ້ນຈັ່ງຊີ້ ຖ້າຟັງເຂົ້າໃຈແລ້ວ ການປະຕິບັດທຳກັບການທຳງານເລີຍເປັນໜຶ່ງດຽວກັນໄດ້ ມັນກໍງ່າຍ. ພວກບໍ່ໄດ້ຟັງເລີຍ ຖ້າເຂົາໄປເອີ້ນ ໄປວັດນຳກັນບໍ່ນີ້ ໂອ້ຍ ເຂົ້າວັດບໍ່ຫຼົມດອກ ຍັງປ່ອຍວາງບໍ່ທັນໄດ້. ແຕ່ປ່ອຍວາງໄດ້ບໍ່ຫາແຕ່ເຂົ້າເດ້ ເປັນອະລະຫັນເນາະ. ບໍ່ຝຶກບໍ່ຫັດຕົນເອງ ເວລາເປັນທຸກເດືອດຮ້ອນມາໂທດແຕ່ຜູ້ອື່ນເດ້ ບໍ່ໄດ້ໂທດເຈົ້າຂອງ ຄືຄົນທີ່ເຂົ້າໃຈຊີວິດເດ້ ທຳມະເດ້. ໂອ້ຍ ກູມາເກີດເອງ ສົມນ້ຳໜ້າມຶງ ໄປຫັ້ນເດ້ບາດນີ້. ບໍ່ໄດ້ວ່າເປັນນຳຜູ້ນັ້ນເຮັດໃຫ້ກູບໍ່ໄດ້ນັ້ນບໍ່ໄດ້ນີ້ ເປັນນຳອີນັ້ນໃສ່ຮ້າຍກູ. ບໍ່ແມ່ນແບບນັ້ນເດ້ ຄົນທີ່ເຂົ້າໃຈຊີວິດແລ້ວ ທຳມະແລ້ວ ມັນຊິໂທດຕົນເອງ. ຂຶ້ນຊື່ວ່າການເກີດ ເຮົາຕ້ອງປະສົບພົບເຈີແນ່ນອນໃນສາລະພັດໄພໃນການເກີດ. ແລ້ວທຸບພິກຂັນຕະລະໄພ ເກີດຈາກຄວາມອົດຢາກແຫ້ງແລ້ງເດີ. ແນ່ ຄວາມຫິວ ທຸບພິກຂັນຕະລະໄພ ເຂົ້າໃຈບໍ່ລະ? ໂລຄັນຕະລະໄພ ເປັນໂລກ ແລ້ວແຕ່ສາລະພັດໂລກ ຮ່າງກາຍເປັນພາຊະນະຮອງຮັບໂລກທຸກຊະນິດຢູ່ແລ້ວ. ແລະ ສັດຖັນຕະລະໄພ ສົງຄາມ ນັ້ນ ເຫັນບໍ່ ເຂົາໄປຈັ່ງຊັ້ນ ຄືເຮົາເຫັນຢູ່ນັ້ນນະ. ສັດຖັນຕະລະໄພ ເກີດຈາກສົງຄາມ, ອະສຸນີບາດໄພ ຟ້າຜ່າ, ວາຕະໄພ ລົມ ລົມສະຫຼາຕັນ ລົມທີ່ຂ້າຊີວິດໄດ້ ເລີຍເອີ້ນ ຕ້ອງວ່າຈັ່ງຊີ້. ລົມທຳມະດາເຢັນໆ ກໍຢ່າງໜຶ່ງ. ອະສຸນີບາດໄພ ນີ້ ຟ້າຜ່າເດ້ ທຳມະດາມາພ້ອມກັບລົມເດ້ເນາະ. ອັກຄີໄພກໍໄຟໄໝ້ຈັ່ງຊັ້ນ. ມັນບໍ່ແມ່ນແຄ່ນີ້ເດ້ ອັນ ເຮົາຊິເວົ້າເອົາແຕ່ເລື່ອງຂອງເຮົາກໍໄດ້ ຊິແຍກຍ່ອຍໃຫ້ຟັງ. ໄພອັນເກີດຈາກໄຟໄໝ້ຕາຍ ມົດແດງ ມົດດຳ ແມງສາບ ຫຼືໄຮ ຫຼືຫຍັງຕ່າງໆ ທີ່ມັນຢູ່ນັ້ນ ເຫັນບໍ່ລະ? ຊ່ວງຈັ່ງຊັ້ນ ພວກເຈົ້າເປັນໂຕນ້ອຍໆ ໜີບໍ່ທັນ ໜີບໍ່ຫວິດ. ເນຍ ເວລາໄຟໄໝ້ປ່າມາ ຄິດຢູ່ບໍ່ວ່າສັດອື່ນໆຊິຕາຍ? ແລ້ວສັດອື່ນໆເປັນຫຍັງຄືໄປຕາຍ? ເຈົ້າສິ້ນລົດ ສິ້ນຍຶດ ສິ້ນອຳນາດແລ້ວ ເຈົ້າກໍເລີຍເປັນສັດທີ່ໜ້າສົງສານ. ໄຟກໍໄປໄໝ້ພວກເຈົ້າຕາຍອີກ. ສັດບາງພວກກໍຖືກນ້ຳຖ້ວມຕາຍ, ສັດບາງພວກກໍຖືກໄຟໄໝ້ຕາຍ, ສັດບາງພວກກໍຖືກລົມ ແມ່ນບໍ່? ຈັ່ງຊັ້ນແລ້ວ ບັດນີ້ຂອງເລັກໆນ້ອຍໆ ກໍຍັງຕາຍເພາະວ່າຖືກຮອຍເທົ້າທີ່ໃຫຍ່ກວ່າຢຽບ. ນີ້ລະອຽດລະອໍປານນັ້ນລະ. ຂະໜາດນີ້ຍັງບໍ່ວ່າລະອຽດປານໃດດອກ. ເຮົາບໍ່ເຄີຍໄດ້ຍິນໄດ້ຟັງເລີຍວ່າລະອຽດລະອໍຂະໜາດນັ້ນ. ບາງທີກໍງົວຄວາຍຍ່າງຢຽບຕາຍ ແມ່ນບໍ່? ບໍ່ວ່າຫຍັງແຕ່ງົວຄວາຍ ຄົນເຮົາກໍຍ່າງຢຽບມົດຕາຍບັດນີ້. ນັ້ນແຫຼະ ເອົາໂທດເອົາຜິດໃຜບໍ່ໄດ້ ບໍ່ມີເຈດຕະນາ. ນີ້ແຫຼະການຮັບຜົນຂອງກຳ. ຄືແຜ່ນດິນຖະຫຼົ່ມຕອນນີ້ ເອົາຜິດໃຜ? ຜູ້ໃດເຮັດ? ແມ່ນບໍ່ລະ? ຕົວເອງທຳໄວ້ເອງເດີ. ຈະໄປໂທດໃຜ? ເວລາເຮົາຍ່າງໄປຕາມຖະໜົນຫົນທາງ ເຮົາບໍ່ໄດ້ຮູ້ເດ້ວ່າເຮົາຢຽບມົດຕາຍແນ່. ມົດຕົວນັ້ນເຈົ້າຊິຄຽດຊະ ກໍຄຽດຊະແມ້ ເຂົາບໍ່ໄດ້ມີຄວາມຄິດຕໍ່ພວກເຈົ້າ ເຂົາບໍ່ເຫັນ ເຂົາບໍ່ໄດ້ຕັ້ງໃຈ. ນັ້ນແຫຼະ ພວກມົດ ພວກແມງຕ່າງໆເນາະ ນັ້ນແຫຼະ ເວລາມັນຫຼັບ ເຫັນບໍ່? ຈັ່ງວ່າຄຳວ່າໄພຕ່າງໆ ພຸ້ນ ສັດອື່ນໆເຂົາໄລ່ກັນ ເຂົາວ່າເສືອໄລ່ກັດກະຕ່າຍ ພວກມົດດຳມົດແດງທີ່ກຳລັງຫາກິນງຸບໆງິບໆໄປນີ້ ເຂົາກໍແລ່ນໜີຕາຍ ວ່າເຂົາຢຽບພວກນີ້ຕາຍໄປພ້ອມ. ນີ້ ຄິດອອກບໍ່ລະ ແນວຈັ່ງຊີ້ເນາະ? ນັ້ນແຫຼະ ເວລາອະກຸສົນລະກຳມັນໃຫ້ຜົນ ກໍໃຫ້ແບບນັ້ນແຫຼະ ໃຫ້ຜົນທີ່ທໍລະມານເຈັບແສບ ບາດນີ້ ຄືຈັ່ງຄົນໄປຫາປາ ຫາຢູ່ຫາກິນ ເອົາປາມາຂັງໄວ້ເປັນອາທິດ ຫິວຈົນຕາຍ ບາດແຜຈົນຕາຍ ແມ່ນບໍ່ລະ? ທຳມະດາບໍ່ ແນວໝູ່ນີ້? ນີ້ລະການໃຫ້ຜົນຂອງກຳ ເວລາເຈົ້າສິ້ນອຳນາດ ສິ້ນຍົດ ສິ້ນລິດ ເຫຼືອແຕ່ເປັນສັດທຳມະດາ ຕ້ອງລອງຮັບວິບາກກຳທີ່ຕົວເອງເຮັດໄວ້. ບໍ່ມີໃຜເຮັດໃຫ້ ເຈົ້າຂອງເຮັດເອງເດີ. ຢ່າລືມ ເຈົ້າມາເກີດເອົາເອງເດີ ແຕ່ລະຄົນ ຢ່າໄປໂທດໃຜ. ໄພອັນເກີດຈາກສົງຄາມນີ້ ຮຽກວ່າສັດທັນຕະລະກັບ ໄພສົງຄາມ. ພວກເລບານອນ ພວກປາເລສະໄຕນ໌ ພວກຮາມາສ ຢູເຄຣນ ຣັດເຊຍ ຊັດກັນຢູ່ດຽວນີ້. ນັ້ນແຫຼະ ເຮັດກັນເອງຢູ່ຈັ່ງຊັ້ນແຫຼະ. ຈັ່ງຊັ້ນ ທີ່ຈິງມີຜູ້ໃດຢາກໃຫ້ມັນເປັນຢູ່ບໍ່? ບໍ່ ມັນທັງເປັນ. ພວກນີ້ຍັງຊິກໍ່ເວນກໍ່ກຳຕໍ່ກັນອີກຢູ່ເດ້ ຍັງຊິອາຄາດບາດໝາງຢູ່ເດ້. ເພາະວ່າມັນຮູ້ວ່າຜູ້ນີ້ກໍເຮັດຢາກໄດ້ດັ່ງໃຈຜູ້ນີ້ ຜູ້ນີ້ເຂົາກໍປົກປ້ອງ ເອົາໄປເອົາມາໂທດກັນເອງ ເຫັນບໍ່ລະ? ຊັ້ນແຫຼະ ໄພອັນເກີດຈາກສົງຄາມ ມັນຍັງເອົາຄວາມຜິດ ເອົາຄວາມໂທດ ເອົາຄວາມບາດໝາງ ເອົາຄວາມອາຄາດໄປໃນພາຍພົບໜ້າຢູ່ເດ້. ແຕ່ວ່າໄພອັນເກີດຈາກທີ່ເຂົາວ່າທຳມະຊາດ ທຳມະຊາດ ອະກຸສົນລະກຳຂອງຕົນເອງນີ້ແຫຼະ ໃຫ້ຜົນຕົນເອງ. ເລີຍໂຍນຄວາມຜິດວ່າທຳມະຊາດ ເອົາໂທດກັບໃຜບໍ່ໄດ້ ຊິເອົາໃຜໄປຕິດຄຸກລະເນາະ? ເອົາດິນບໍ? ເອົາດິນຖະຫຼົ່ມບໍ? ຊິເອົາໃຜລະ? ນັ້ນຊີ້ແຫຼ້ວ ໄຟໄໝ້ປ່າມາ ຊິເອົາໃຜໄປຕິດຄຸກ? ເວລາເຂົາໄຟໄໝ້ມາ ຈັ່ງຊັ້ນແຫຼ້ວ ນ້ຳຖ້ວມມາ ຊິເອົາຜູ້ໃດ? ເອົານ້ຳຕິ? ເອົາໄຟຕິ? ເອົາແຜ່ນດິນຖະຫຼົ່ມບໍ? ລ້ວນແລ້ວແຕ່ໂຕເອງທຳໄວ້ເບິດເດີ. ນັ້ນແຫຼ້ວ ຟ້າຜ່າຈັ່ງຊີ້ກໍໄປ ຈະເອົາອັນ ອີ່ຫຍັງກໍ ພະຍາອະສູນອີ່ຫຍັງ ໄປຕິດຄຸກບໍ? ອີ່ຫຍັງກໍ ລາມະສູນບໍ? ອັນນັ້ນມັນບໍ່ໄດ້ກ່ຽວກັນເດ້ ນັ້ນນະ ເຂົາແຕ່ງນິຍາຍເດີ ອັນນັ້ນເດີ ລາມະສູນ ນາງເມຂະລາ ຟາດລໍ້ແກ້ວ ຍັງມັນບໍ່ແມ່ນເດ້ ອັນນີ້ມັນເປັນວັນນະຄະດີ ຫຼືນະວະນິຍາຍຊື່ດອກ ອັນແນວນັ້ນ. ນັ້ນແຫຼະ ຕົວເອງເຮັດເອງເບິດນັ້ນແຫຼະ ຫຍັງກໍດີ ຢ່າໄປໂທດໃຜ ໃຫ້ໂທດຕົນເອງ. ບໍ່ຊັ້ນແຕ່ວ່າບຸນຫຼືບາບ ສຸກຫຼືທຸກ ບໍ່ມີຜູ້ໃດຈັບໃສ່ມືໃຜໄດ້ ຕົວເອງເຮັດເອງ. ມັນບໍ່ແມ່ນແນວອັນແຫກມາປັນກັນໄດ້ເດ້ ແນວນີ້ເນາະ ມັນບໍ່ໄດ້ແມ່ນແນວຜ່າປັນກັນໄດ້ເດ້ ເຈົ້າຂອງເຮັດເອງເດີ. ແຫຼະ ວ່າແຕ່ລະຄົນ ແຕ່ລະພວກເຮົາໄດ້ຍິນໄດ້ຟັງຈັ່ງຊີ້ ສົມຄວນຊິສະຫຼົດສັງເວດໃນຕົວເອງ. ອົກຫັກຜິດຫວັງມານີ້ ກໍເພາະຫຍັງ? ກໍເພາະວ່າພວກເຈົ້າຫວັງນັ້ນແຫຼະ ເລີຍທຸກເນາະ. ບາງຄົນກໍໜີຜົວມາ ບາງຄົນກໍໜີເມຍມາ. ເພາະຫຍັງ? ມັນບໍ່ໄດ້ດັ່ງໃຈ ມັນບໍ່ໄດ້ນັ້ນອີ່ຫຼີດອກ. ຫຼາຍໆຢ່າງທີ່ມັນສັ່ງສົມເຂົ້າມາ ມັນບໍ່ໄດ້ດັ່ງໃຈ. ຕອນຢູ່ນຳກັນເປັນຈັ່ງຊັ້ນຈັ່ງຊີ້ ກູເບື່ອ ເບື່ອເດ້ ມັນບໍ່ແມ່ນເບື່ອວັດຕະສົງສານ ມັນບໍ່ແມ່ນສະຫຼົດສັງເວດໃນຊີວິດຊາດທີ່ການເກີດເດ້. ມັນເບື່ອບໍ່ໄດ້ດັ່ງໃຈ ຜົວເຮັດບໍ່ໄດ້ດັ່ງໃຈເມຍ ເມຍເຮັດບໍ່ໄດ້ດັ່ງໃຈຜົວເນາະ ແມ່ນບໍ່ລະ? ກໍອອກມາຈັ່ງຊີ້. ແຕ່ວ່າກໍດີຢູ່ຢ່າງໜຶ່ງ ຟັງໄປຟັງມາ ມັນແມ່ນເດ້ ອອກມາເລີຍກໍມີ ທັງໆທີ່ໃຈຍັງຮັກຍັງອາໄລຢູ່ນັ້ນນະ. ແຕ່ຊິພູດເຖິງຄວາມຮັກຄວາມອາໄລເນາະ ຄວາມກຽດກໍເປັນທຸກເດ້ ຄວາມຮັກກໍເປັນທຸກເດ້ ແມ່ນບໍ່? ສອງສິ່ງນີ້ເຮົາສ້າງມັນຂຶ້ນມາເອງເດ້. ກຽດກໍເປັນທຸກ ຮັກກໍເປັນທຸກ ກຽດກໍໄປເກີດ ຮັກກໍໄປເກີດ. ອ້າວ ຊິເອົາແບບໃດດີ? ເຮັດຈັ່ງໃດຊິໄມ່ທັງລັກທັງກຽດໄດ້? ເຮັດຈັ່ງໃດຊິວາງຈິດເປັນກາງໄດ້? ນີ້ຕ່າງຫາກ. ສັດທັງຫຼາຍວຽນວ່າຍຕາຍເກີດ ເພາະຄວາມລັກຄວາມອາໄລມາກທີ່ສຸດ. ເມື່ອມີຄວາມລັກຄວາມອາໄລແລ້ວ ກໍມີຄວາມກຽດ ເພາະວ່າສອງສິ່ງນີ້ເປັນຂອງຄູ່ກັນ. ຄົນເຮົາກຽດກໍເພາະລັກ ແມ່ນບໍ່? ເອົາ ກໍເອົາຄິດດີໆເດີ. ກຽດກໍເພາະລັກ ຈັ່ງຊັ້ນຕົວະ. ນັ້ນແຫຼະ ຈັ່ງວ່າເຮັດຈັ່ງໃດເຮົາຊິອອກຈາກວົງຈອນໂຕນີ້ໄດ້? ວິທີອອກກໍມີຢູ່ເດ້ນີ້ເນາະ ເປັນວິທີທີ່ບໍ່ຍາກແໝ ຢູ່ໃນຮູດັງ ຢູ່ລົມຫາຍໃຈເຮົາເອງນະ ເປັນທຸກເພາະວ່າອົກຫັກຜິດຫວັງ. ແຕ່ວ່າມອງໃຫ້ເລິກເຊິ່ງເດີ ເປັນທຸກເພາະວ່າອົກຫັກຜິດຫວັງ ແຕ່ສົມຫວັງນັ້ນແຫຼະຄືເຫດແຫ່ງທຸກຂອງໃຫຍ່ເລີຍອັນນີ້ ແມ່ນບໍ່? ຄວາມສົມຫວັງໄປເລື້ອຍ ສົມຫວັງໄປເລື້ອຍ ສົມຫວັງໄປເລື້ອຍ ສັກມື້ໜຶ່ງມັນມີຜິດຫວັງປຶບ ສາເຫດແຫ່ງທຸກທັງຫຼາຍ ເພາະເຈົ້າປາດຖະໜາຄວາມສຸກ ປາດຖະໜາຄວາມຢາກສົມຫວັງນັ້ນເອງ. ນັ້ນ ນີ້ແຫຼະຕົວໃຫຍ່ມັນ. ສັດທັງຫຼາຍວຽນວ່າຍຕາຍເກີດເພາະຄວາມປາດຖະໜາສຸກ ແມ່ນບໍ່ລະ? ກໍນັ້ນແລ້ວ ລັກກໍເກີດ ກຽດກໍເກີດ. ເອົ້າ ຈັກຊິເອົາຈັ່ງໃດດີເນາະ? ກໍໄມ່ລັກໄມ່ກຽດຕົວະ ແນວມັນຄຳຕອບງ່າຍໆໜຶ່ງ. ເຮັດຈັ່ງໃດຈະໄມ່ລັກໄມ່ກຽດລະ? ກັນຮູດັງ ເວົ້າມາກັບບ້ານເກົ່າ. ເອົ້າ ເລີ່ມຕົ້ນການເກີດກໍລົມຫາຍໃຈນີ້ເດ້ລະ. ຄົນເຮົາຢູ່ໄດ້ເພາະວ່າລົມເດ້ຫຼາຍກວ່າເນາະ. ອົດເຂົ້າມື້ໜຶ່ງສອງມື້ມັນບໍ່ຕາຍເດ້. ອົດລົມເບິ່ງແໝ ມັນພໍ 5 ນາທີບໍ່ວະ? ນີ້ບໍ່ທັນແຕ່ມື້ດອກ. ນັ້ນແຫຼະ ເຮົາມີລົມມາແຕ່ເກີດ ແຕ່ວ່າບໍ່ເຄີຍຄິດເຖິງ ບໍ່ເຄີຍຄິດເຖິງ ຄິດເຖິງແຕ່ຜູ້ອື່ນ. ຕອນແລກໆ ນ້ອຍໆ ໃຫຍ່ ນ້ອຍໆ ນອນຢູ່ໃນກະດົ້ງໄຫຼໄປເລື້ອຍນີ້ ຄິດເຖິງແຕ່ແມ່ນັ້ນແຫຼະ ຢາກກິນນົມ ນັ້ນກໍຜູ້ອື່ນຄືເກົ່າຕົວະ. ຢາກກິນນົມ ຮ້ອນກໍໃຫ້ຜູ້ອື່ນມາເຮັດໃຫ້ ໜາວກໍໃຫ້ຜູ້ອື່ນມາເຮັດໃຫ້ ນີ້ຄິດເຖິງແຕ່ຜູ້ອື່ນແຕ່ເລີ່ມຕົ້ນເດ້. ບັດໃຫຍ່ຂຶ້ນມາພໍໄປຫຼິ້ນຜູ້ອື່ນກໍຮູ້ຈັກໝູ່ເດ້ ບັດນີ້ຄິດເຖິງໝູ່ ແມ່ນບໍ່ລະ? ຄິດເຖິງຜູ້ຫຼິ້ນນຳ ໃຫຍ່ຂຶ້ນໄປອີກ ແນ່ ໝູ່ພວກຫຼາຍກະຈາຍໄປເລີຍ ໃຫຍ່ຂຶ້ນໄປອີກ ຄິດເຖິງຢາກໄດ້ຜົວໄດ້ເມຍເທົ່ານັ້ນ ແນ່ ຢາກໄດ້ຜົວໄດ້ເມຍແລ້ວກໍໃຫຍ່ ໄດ້ກັນໄປແລ້ວກໍຢາກລ່ຳຢາກລວຍໄປອີກເນາະ. ມັນເປັນຈັ່ງໃດ? ມີແຕ່ກັບຜູ້ອື່ນເນາະ ຄິດເຖິງແຕ່ຜູ້ອື່ນ ຄິດເຖິງແຕ່ສິ່ງອື່ນ ບໍ່ເຄີຍຄິດເຖິງລົມຫາຍໃຈຕົວເອງດອກ. ມັນກໍຈະພົ້ນຈາກທຸກ ບາດນີ້ບໍ່ແມ່ນຈະພົ້ນຈາກທຸກຈາກການເກີດເດ້. ແລ່ນຫາຜູ້ອື່ນອີກ ວ່າເຂົາວ່າໝ່ອງຫັ້ນບອກເລກຖືກແມ່ນ ແລ່ນໄປຫາເຂົາອີກ. ເຂົາວ່າຕົ້ນໄມ້ນັ້ນຂູດເອົາເລກໄດ້ດີ ແລ່ນໄປພຸ້ນ. ເຂົາວ່າອັນນັ້ນອັນນີ້ດົນບັນດານໃຫ້ໄດ້ ກໍແລ່ນໄປແຕ່ຫາຜູ້ອື່ນເນາະ ແມ່ນບໍ່? ແມ້ກະທັ່ງໄປຂໍຈາກພະ ຈັ່ງຊັ້ນແຫຼະ ຢາກໃຫ້ພະດົນບັນດານອັນນັ້ນອັນນີ້ໃຫ້ໄປເລີຍເດ້. ດົນບັນດານຫຍັງ ໂຕເຂົາກໍຂໍຜູ້ອື່ນກິນຢູ່ແໝເນາະ ແມ່ນບໍ່ລະ? ບຸນຮັກສາເທວະດາຄຸ້ມຄອງພຸ້ນ ໄປຄິດຕໍ່ຜູ້ອື່ນອີກ ກໍວ່າໄປທຳບຸນທຳທານກໍດີ ແມ່ນບໍ່? ສາທຸເດີ ບຸນຮັກສາເທວະດາຄຸ້ມຄອງຜູ້ຂ້ອຍ ຜູ້ຂ້າເດີ ລູກຫຼານຜູ້ຂ້າເດີ ຜູ້ນັ້ນເດີ ຜູ້ນີ້ເດີອີກ. ບໍ່ແມ່ນທຳມະດາເດ້ ໃຫ້ຮັກສາຄຸ້ມຄອງສັດລ້ຽງພ້ອມ ໝູໝາກາໄກ່ໃນບ້ານເຈົ້າຂອງນະ ຂະໜາດນັ້ນເດ້ຄົນ. ຫຼາຍຢ່າງຄິດເຖິງແຕ່ຜູ້ອື່ນ ແຕ່ຄົນບໍ່ມີທຳມະເນາະ ຄືບໍ່ເຂົ້າໃຈຊີວິດ ຄືບໍ່ເຂົ້າໃຈຄວາມຈິງ. ຂະໜາດພໍ່ແມ່ຕາຍແລ້ວຍັງເອີ້ນມາໃຊ້ຢູ່ເດ້. ຈັ່ງຊີ້ ມຶງເຄີຍຄິດອອກບໍ່? ເວລາຊິໄປທຳງານ ທຳໄຮ່ທຳນາເນາະ ອີ່ພໍ່ເອີຍ ອີ່ແມ່ເອີຍ ປູ່ຍ່າຕາຍາຍເອີຍ ຮັກສາເຮືອນ ຮັກສົມຮັກສາລູກເດີ ກໍຄິດເຖິງຜູ້ອື່ນອີກເດ້ນັ້ນນະ. ແມ່ນບໍ່ຊັ້ນ? ຜູ້ໃດເຄີຍເປັນຢູ່ບໍ່? ຕາຍໄປແລ້ວຍັງເອີ້ນໃຊ້ຢູ່ ຂະໜາດນັ້ນເດ້. ພໍ່ແມ່ຕາຍ ກູເອີ້ນປູ່ຍ່າຕາຍາຍເນາະ ແຕ່ພໍ່ແມ່ຕາຍ ກູກໍເອີ້ນໃຊ້ ຮັກສາເຮືອນເດີ ແມ່ເອີຍ ພໍ່ເອີຍ ວ່າເດ້. ໂອ້ຍ ຍັງເປັນທາດຄັກເນາະ ຂະໜາດນັ້ນແຫຼະ. ເຮັດສານປູ່ຕາໄວ້ນັ້ນ ແມ່ນບໍ່ລະບາດນີ້? ເຮັດສານປູ່ຕາໄວ້ ກໍປູ່ບໍ່ລະ ສານປູ່ຕາ. ສ ສານປູ່ສານຍ່າເນາະ. ຕາບໃດທີ່ຍັງໄປຄິດຫວັງເພິ່ງຜູ້ອື່ນຢູ່ ເຈົ້າຢ່າຄິດວ່າເຈົ້າຊິພົ້ນຈາກທຸກ. ນັ້ນແຫຼະ ຈະໄປຫາຢືມມື ພະພຸດທະເຈົ້າສອນໄວ້ເຕັມໆແລ້ວ ກໍພາກັນສຶກສາເອົານັ້ນເລີຍ. ວິທີຂອງເພິ່ນງ່າຍກະດອກ ເຮົາບໍ່ເຮັດເອງ ຄືວ່ານັ້ນແຫຼະ ຄົນມັນບໍ່ສຶກສາເດີ ຄົນບໍ່ໄດ້ສຶກສາ ມັນເລີຍບໍ່ເຂົ້າໃຈຊີວິດຕົນເອງ ເລີຍບໍ່ເຄີຍຄິດເຖິງຕົນເອງ ຄິດເຖິງແຕ່ຜູ້ອື່ນ ຢາກໃຫ້ແຕ່ຜູ້ອື່ນປັດເປົ່າທຸກອອກໃຫ້ ຢາກໃຫ້ເຂົາດົນບັນດານສຸກອອກ. ໂອ້ຍ ມັນແປກປະຫຼາດ. ນີ້ ທີ່ໄປໃສມາໃສກໍເອີ້ນໃສ່ຜີສາງນາງໄມ້ເທວະດາເນາະ ເອີ້ນໃສ່ພໍ່ໃສ່ແມ່ອີກ. ໂອ້ ມັນມີແຕ່ຜູ້ອື່ນລ້ວນໆ ມັນບໍ່ເຄີຍນຶກເຖິງຕົນ ບໍ່ເຄີຍເຂົ້າໃຈຄຳວ່າຕົນແລເປັນທີ່ເພິ່ງຂອງຕົນດອກ. ສັດໂລກເປັນຕາມກຳ ຄືເຈົ້າຂອງເຮັດເອົາເອງ ກໍບໍ່ເຂົ້າໃຈ. ຫຼາຍຄົນເຄີຍເປັນບໍ່? ພໍ່ເອີຍ ແມ່ເອີຍ ຮັກສາເຮືອນຮັກສາຊານເດີ ເບິ່ງລູກເບິ່ງຫຼານ ແມ່ນບໍ່ລະ? ຕາສິນເຄີຍຮ້ອງໃສ່ຈັ່ງຊີ້ຢູ່ບໍ່? ໂອ້ຍ ແຕ່ລາວກໍປ່ວຍຕາຍຢູ່ ລາວຊິມາເບິ່ງຫຍັງກັບເຈົ້າເນາະ ກໍແມ່ນບໍ່ລະ? ຈັ່ງຊັ້ນຕົວະ ປູ່ຍ່າຕາຍາຍເອີຍ ຖ້າອັນນັ້ນຢູ່ ກໍພໍ່ແມ່ລະພາເອີ້ນວ່າສາກ່ອນທີແລກ ກໍເຂົາບໍ່ຮູ້ເນາະ. ພໍ່ແມ່ວ່າ ພໍ່ແມ່ເຮົານີ້ ເພິ່ນກໍເອີ້ນພໍ່ເອີຍ ແມ່ເອີຍ ແຕ່ວ່າເຮົານີ້ໃນຖານະນັ້ນວ່າ ປູ່ເອີຍ ຍ່າເອີຍ ບາດນີ້ ເຮົາໃນຖານະນີ້ເອີ້ນປູ່ຍ່າຕາຍາຍຢູ່ເລີຍ. ນີ້ແຫຼະ ມັນກໍສືບກັນມາຈັ່ງຊີ້ແຫຼະ. ກໍຖືວ່າເດີນທາງໄປທຳງານກຸງເທບ ຫຼືໄປຄ້າຂາຍ ພໍ່ເອີຍ ແມ່ເອີຍ ດູແລຮັກສາ ປົກປັກຮັກສາລູກຫຼານເດີ ໃຫ້ຢູ່ດີມີສຸກ ໃຫ້ຢູ່ໄດ້ກິນເດີ ເທິງໃສ່ໃຫ້ເບິ່ງເຮືອນພ້ອມເດ້ ແມ່ນບໍ່ລະ? ຢ່າໃຫ້ຂະໂມຍຂະໂຈນລັກຂອງໃນບ້ານເດີ ເທິງເອີ້ນໄປນຳ ເທິງໃຫ້ຢູ່ເຮືອນ. ເອ ມັນຊິເອົາຈັ່ງໃດດີວະ? ເປັນຕາຄິດຍາກຢູ່ເດ້ ເພິ່ນກໍເລີຍເນາະ. ແລ້ວຜູ້ພໍ່ແມ່ຍັງຢູ່ ພໍ່ແມ່ກໍເອີ້ນໃສ່ພໍ່ແມ່ເພິ່ນ ເຮົາກໍເອີ້ນໃສ່ປູ່ຍ່າຕາຍາຍ. ນີ້ເຮົາໃນຖານະຫຼານແລ້ວແມ່ນບໍ່? ພວກນັ້ນກໍເປັນຖານະພໍ່ແມ່ ພໍ່ເອີຍ ແມ່ເອີຍ ເບິ່ງລູກເບິ່ງຫຼານເດີເດ້ເນາະ. ບາດເຮົາກໍ ປູ່ເອີຍ ຍ່າເອີຍເດ້ ນີ້ມັນໄປຈັ່ງຊັ້ນອີ່ຫຼີເດ້. ປູ່ ແລ້ວກໍໄປຫາຫຼຽນນັ້ນຫຼຽນນີ້ ກະຕຸດຂອງຂັງ ພາໄປຂາຍຂອງ ພາໄປປົກປັກຮັກສາ. ມັນແປກ ແລະ ຖ້າຄົນມາຝຶກຫັດປະຕິບັດທຳ ຟັງທຳແລ້ວ ຈຶ່ງຈະເຂົ້າໃຈສິ່ງເຫຼົ່ານີ້ ຈຶ່ງຊິເຂົ້າໃຈວ່າເພິ່ນເວົ້າເລື່ອງໃດ. ຈຶ່ງເຂົ້າໃຈວ່າເພິ່ນກຳລັງເວົ້າເລື່ອງຂອງເຈົ້າຂອງເອງທີ່ເປັນເອງ ແຕ່ວ່າບໍ່ເຄີຍຮູ້ຈັກຕົນເອງ ມີແຕ່ຄວາມຫວັງໃຫ້ຜູ້ອື່ນຊ່ອຍ ມີແຕ່ຄວາມຫວັງ. ເຮົາຕ້ອງອາໄສທຳມະທີ່ພະພຸດທະເຈົ້ານຳອອກມາສະແດງ. ເພິ່ນເອົາຄວາມຈິງທີ່ເພິ່ນໄປຄົ້ນພົບຄົ້ນພໍ້ມາ ເພິ່ນໄປຮູ້ຄວາມຈິງ ຊຶ່ງມັນມີຂອງມັນຢູ່ແລ້ວເປັນປົກກະຕິ ແຕ່ເຮົາບໍ່ຮູ້. ເພິ່ນກໍເລີຍເອົາຄວາມຈິງນັ້ນມາເວົ້າໃຫ້ເຮົາຟັງເດ້ ບໍ່ແມ່ນເພິ່ນໄປສ້າງຂຶ້ນມາເດ້. ເພິ່ນບໍ່ໄດ້ສ້າງສະຫວັນ ເພິ່ນບໍ່ໄດ້ສ້າງນະລົກ ເພິ່ນບໍ່ໄດ້ສ້າງກົດແຫ່ງກຳອີ່ຫຍັງ ເພິ່ນບໍ່ໄດ້ໄປດົນບັນດານນັ້ນນີ້ໃຫ້ຜູ້ໃດ ແຕ່ວ່າເພິ່ນເອົາສິ່ງທີ່ເພິ່ນເຫັນ ເພິ່ນຮູ້ຕາມຄວາມເປັນຈິງມາສອນເຮົາ ມາແນະມາບອກ. ແຕ່ພວກເຮົານີ້ຊິເຮັດເອົາບໍ່ເທົ່ານັ້ນແຫຼະ. ເພິ່ນບໍ່ໄດ້ອຸບັດຂຶ້ນມາເພື່ອຊິວ່າມາແກ້ໄຂບັນຫາປາກທ້ອງໃຫ້ໃຜເດ້. ບໍ່ໄດ້ມາອຸບັດຂຶ້ນມາວ່າຊິມາດົນບັນດານໃຫ້ຜູ້ນັ້ນລວຍ ໃຫ້ສົມຫວັງຕາມທີ່ຂໍ ຕາມທີ່ປາດຖະໜາເດ້. ພະພຸດທະເຈົ້ານັ້ນນະ ສະຫວັນມັນມີຂອງມັນແບບນີ້ ທຳດີແບບນີ້ໄປສະຫວັນແບບນີ້ ນະລົກມັນມີແບບນີ້ ທຳເລວຊາມຕ່ຳຊ້າ ຄວາມຄິດແບບນີ້ໄປນະລົກແບບນີ້ ເປດແບບນີ້ ເດຍລະສານແບບນີ້ ພົມມະໂລກແບບນີ້. ນິບພານມັນກໍມີຂອງມັນຢູ່ແລ້ວ ນີ້ມັນເປັນປົກກະຕິຂອງມັນຢູ່ແລ້ວ ມັນເປັນຈັ່ງຊັ້ນຂອງມັນຢູ່ແລ້ວ. ເພິ່ນໄປເຫັນມາແລ້ວ ເພິ່ນຈຶ່ງເອົາແນວມາເວົ້າໃຫ້ເຮົາຟັງ ເຮັດຈັ່ງຊັ້ນເດີ ເຮັດຈັ່ງຊີ້ເດີນະ ເຮັດບໍ່ເຮັດກໍຊ່າງເດ້ລະ ເພິ່ນບໍ່ໄດ້ຜົນໄດ້ຜົນເສຍກັບໃຜເດ້. ນັ້ນລະ ຈັ່ງວ່າຢ່າໂທດຜູ້ອື່ນເດີ ເປັນທຸກເປັນສຸກຫຍັງກໍດີ ຢ່າໂທດຜູ້ອື່ນ ເບິ່ງຕົວເອງ. ນີ້ເວົ້າເລື່ອງກວ້າງໆ ຍ່ນຍໍເຂົ້າມາອີກ ສິ່ງທີ່ສຳຄັນສູງສຸດໃນຊີວິດຂອງສັດທັງຫຼາຍທີ່ວຽນວ່າຍຕາຍເກີດມານີ້ ອາຫານ ອາຫານ ທີ່ຢູ່ອາໄສ ເຄື່ອງນຸ່ງຫົ່ມ ຢາຮັກສາໂລກ. ທີ່ຈິງມັນບໍ່ຮັກສາໃຫ້ຫາຍດອກ ມັນບັນເທົາຄວາມເຈັບປວດຊື່ໆເນາະ. ບໍ່ມີຜູ້ໃດຫາຍຈາກໂລກດອກ ມີແຕ່ຕາຍ. ດູແລກັນ ຮັກສາກັນໄປ ກໍຮັກສາໄປຕາຍເນາະ ເທົ່ານັ້ນແຫຼະ. ບໍ່ເປັນອັນໜຶ່ງກໍເປັນອັນໜຶ່ງ ນັ້ນແຫຼະ. ນັ້ນແຫຼະ ຈັ່ງວ່າຖ້າຜູ້ໃດເຫັນຄຸນຄ່າຂອງຕົວເອງ ຄຸນຄ່າຂອງຈິດຕົວເອງ ແມ່ນເຈົ້າຊິຢູ່ເມືອງນອກ ແມ່ນເຈົ້າຊິຢູ່ຕ່າງຈັງຫວັດ ອັນບໍ່ເປັນຖິ່ນຖານບ້ານຂອງຕົວເອງ ຖ້າມັນພໍຢູ່ພໍກິນ ເບິດໜີ້ເບິດສິນແລ້ວກໍກັບບ້ານ ມາຮັກຖິ່ນຖານບ້ານເກີດຕົວເອງ ມາພັດທະນາບ້ານເກີດຕົວເອງຕະ ພາກັນມາບຳລຸງຮັກສົມຮັກສາ ສ້າງຜູ້ຊົງຄຸນ ຄືຜູ້ນຳທຳຄຳສອນຂອງພະພຸດທະເຈົ້າອອກມາສະແດງຕົວະ. ແລະ ມີອີກຫຼາຍຢ່າງທີ່ຊິເປັນເຄື່ອງສົ່ງເສີມໃຫ້ຕົວເອງເຂົ້າເຖິງທຳ ຫຼືວ່າບັນລຸທຳກໍດີ ຫຼາຍໆຢ່າງຢູ່ເດ້. ໜຶ່ງ ເຮົາມາກັບມາບ້ານ ມາຟື້ນຟູ ຄຳວ່າກະຕັນຍູນັ້ນແຫຼະ ກັບປູ່ຍ່າຕາຍາຍ ກັບວັດວາອາຮາມ ສົ່ງເສີມພຸດທະສາສະໜາ ຊ່ອຍກັນ ຜົນມັນກໍມາຫາເຈົ້າຂອງຄືເກົ່າ ບໍ່ໄປຫາຜູ້ອື່ນດອກ. ຈັ່ງວ່າເຮົາເນັ້ນຢູ່ຕະຫຼອດ ເລື່ອງ ຖ້າເຮົາຮູ້ຈັກຄຳວ່າພໍພຽງ ຫຼື ພຽງພໍ ໃນເຫດ ແລະ ປັດໄຈເຄື່ອງສຳຄັນທີ່ສຸດຂອງຊີວິດມະນຸດ ອາຫານເປັນທີໜຶ່ງໃນໂລກຢູ່ແລ້ວ ບໍ່ມີຫຍັງທີ່ສຳຄັນເທົ່ານີ້ດອກ. ເກີດມາກໍໄດ້ແບກກອງທ້ອງມານຳເດ້ລະເນາະ ກິນກ່ອນເດ້ລະ ນັ້ນແຫຼະ ມັນຈຶ່ງຍືນຍາວມາໄດ້. ອາຫານ ເຄື່ອງນຸ່ງຫົ່ມ ເສື້ອຜ້າໜ້າແພນັ້ນແຫຼະ ທີ່ຢູ່ອາໄສ ອັນນັ້ນທີຫຼັງດອກ ອັນຢາຮັກສາໂລກ ຈັ່ງຊັ້ນ. ແຕ່ເຮົາເຂົ້າໃຈຈຸດນີ້ແລ້ວ ກໍໃຊ້ຊີວິດແບບພໍພຽງ ຫຼື ພຽງພໍຕົວະ ຢ່າສຸດໂຕ່ງເກີນໄປ ບໍ່ຕ້ອງເກີນລະ ໃຫ້ຮູ້ຈັກວ່າອັນນີ້ຄວນ ອັນນີ້ບໍ່ຄວນ ອັນນີ້ມີໂທດ ອັນນີ້ເປັນປະໂຫຍດ ແບບນັ້ນ ມັນກໍເຮັດໄປນະ. ເທົ່ານີ້ໜຶ່ງເດ້. ແລ້ວກໍສັດໂລກເປັນສັດທີ່ເພິ່ງພາອາໄສເຊິ່ງກັນແລະກັນ ເປັນສັດສັງຄົມຢູ່ຮ່ວມກັນ. ທຳອັນເປັນໂລກາບານຕ່າງໆ ກໍເມດຕາ ກະລຸນາ ມຸທິຕາ ອຸເບກຂາ. ກໍໃຊ້ຄວາມຈິງອັນນີ້ມາເປັນເຄື່ອງປົກຄອງຕົນ ແລະ ຢູ່ຮ່ວມກັນ. ໂລກຊິອາຍຸຍືນ ຫຼື ບໍ່ຍືນ ກໍຂຶ້ນຢູ່ກັບຄົນ ມັນບໍ່ໄດ້ຂຶ້ນຢູ່ກັບແນວອື່ນເດ້ນະ. ເຖິງວ່າຖ້າຜູ້ໃດເຂົ້າມາຝຶກຫັດສຶກສາທຳມະແລ້ວ ກໍຊິເຂົ້າໃຈດອກ. ຄຳວ່າຫາກິນຊ່ຳຕາຍນີ້ ມັນກໍເຂົ້າໃຈຢູ່ດອກນາ. ແລ້ວກໍຜູ້ຊິເຂົ້າເຖິງທຳໄດ້ ຫຼື ໄດ້ດວງຕາເຫັນທຳ ຫຼື ບັນລຸທຳ ບໍ່ໄດ້ເລືອກຄົນຈົນຄົນລວຍ ສະເໝີກັນເບິດ. ຂໍໃຫ້ນ້ອມນຳເຂົ້າມາເຖາະ ບໍ່ໄດ້ກ່ຽວກັບລວຍກັບຈົນ ບໍ່ໄດ້ເລືອກສາສະໜາອີກເດ້. ທຳມະນີ້ເປັນຂອງກາງ ເປັນຂອງໂລກ ເປັນຂອງທີ່ທຸກໆຄົນສາມາດເຂົ້າເຖິງໄດ້ເລີຍ. ບໍ່ໄດ້ກ່ຽວກັບອັດຕະລັກສະນະໃນຕົວຕົນວ່າພຸດທະສາສະໜາ ຄຣິດ ສິກ ຮິນດູ ອິດສະລາມ ຫຍັງກໍແລ້ວແຕ່ ຖ້ານ້ອມສິ່ງນີ້ ຖ້ານ້ອມເຂົ້າໄປປະຕິບັດນະ ສາມາດໄດ້ເບິດນັ້ນແຫຼະ. ແຕ່ກີ້ກໍຊິອຶດຢາກຫຍັງ? ຊົນທັງຫຼາຍເອີ້ນແຕ່ວ່າພາມເບິດນັ້ນແຫຼະ ແຕ່ວ່າພວກຄູທັງຫົກມັນກໍມີຕ່າງຫາກຢູ່ເດ້ລະ ພວກເຈົ້າລັດທິໃຫຍ່ໆ ແມ່ນບໍ່ລະ? ພວກເກດກຳພົນ ປຸນນະລະກັດສະປະ ພວກໝູ່ນີ້ ເຈົ້າລັດທິໃຫຍ່ໆ ມັນກໍມີຢູ່ແລ້ວ. ແຕ່ວ່າເຂົາປ່ຽນຄວາມເຫັນໃໝ່ໄດ້ ເຂົາກໍເມື່ອຟັງຄຳສອນພະພຸດທະເຈົ້າໄດ້ແລ້ວ ກໍເຫັນຕາມຄວາມເປັນຈິງໄດ້ແລ້ວ ມັນກໍຖອດຖອນຄວາມຍຶດໝັ້ນຖືໝັ້ນຕ່າງໆອອກ ຄືຈັ່ງວ່າບັນລຸງ່າຍແທ້ເນາະ. ຈັ່ງຊັ້ນແລ້ວ ຕະກຸນກັດສະປະໂຄດຈັ່ງຊີ້ ລັດທິໃຫຍ່ໆ ສາມພີ່ນ້ອງ ແມ່ນບໍ່ລະ? ຈັ່ງຊັ້ນແລ້ວ ກໍຍັງສາມາດບັນລຸໄດ້ເອົາງ່າຍໆນີ້. ການບັນລຸມັນບໍ່ຍາກດອກເນາະ ຄືຢ່າຢາກບັນລຸ ເຮັດໄປເຖີດ ຂໍໃຫ້ຢູ່ໄດ້ ລົມຫາຍໃຈໄດ້ ຫຼື ຊົງຊານ ຫຼື ທຳຈິດໜຶ່ງ ຢ່າອອກຈາກຖານທີ່ຕັ້ງແຫ່ງຈິດ, ກາຍເວທະນາຈິດ, ຈິດເວທະນາກາຍ, ເນັ້ນເຂົ້າມາຕົງທີ່ວ່າທຳຄວາມຮູ້ສຶກໂຕທົ່ວພ້ອມນັ້ນແຫຼະ, ຢູ່ໃນຈິດໜຶ່ງ, ຄວາມຮູ້ສຶກອັນເປັນໜຶ່ງ, ແລ້ວເຮົາຊິເຫັນຊຶ່ງທຳທັງປວງເອງດອກ. ຟັງຢູ່ເລື້ອຍໆ, ອາໄສຜູ້ເພິ່ນເກັ່ງຄືພະພຸດທະເຈົ້ານັ້ນແນະໃຫ້, ໃຫ້ໄນຍະ. ການບັນລຸຄືຢ່າຢາກບັນລຸ, ແຕ່ໃຫ້ຮູ້ສຶກໂຕໃນລົມຫາຍໃຈໝັ້ງ, ໃນອຸນາໂລມໝັ້ງ, ເຮັດຢູ່ແຄ່ນີ້. ຜູ້ໃດຢາກສະຫງົບກໍຈະ, ຄວາມສະຫງົບຄືຕ້ອງຕັດຄວາມຢາກອອກເໝືອນກັນ, ຄວາມບັນລຸກໍຄືຕ້ອງຕັດຄວາມຢາກບັນລຸອອກເໝືອນກັນ. ຖ້າຍັງຄາຢາກຄືຄິດຢູ່ນັ້ນນະ, ມັນບໍ່ບັນລຸຫຍັງເດ້ນັ້ນ. ແລ້ວກໍບໍ່ຕ້ອງໄປຕັ້ງວ່າຜູ້ໃດຊິບັນລຸຫຍັງເປັນຫຍັງ, ເພາະວ່າມັນບໍ່ມີຫຍັງເປັນຫຍັງ. ໃຫ້ຮູ້ສຶກໂຕໄດ້, ເນັ້ນຢ້ຳ ເນັ້ນຢ້ຳ, ເພາະທຸກຄົນເກີດມາຕາຍສະເໝີກັນຢູ່ແລ້ວເດີ. ລວຍກໍຕາຍ, ຈົນກໍຕາຍ. ບັນລຸທຳກໍ ລວຍກໍບັນລຸໄດ້, ຈົນກໍບັນລຸໄດ້, ບໍ່ວ່າຍິງ ບໍ່ວ່າຊາຍ ເໝືອນກັນ, ໄດ້ສະເໝີກັນ. ທຸກຄົນເຫັນຫຼາຍໆຢ່າງມາພໍແຮງແລ້ວດຽວນີ້. ຢ່າງເຊັ່ນເຕືອນໄວ້ນັ້ນແຫຼະເດີ, ປີນີ້ນ້ຳຫຼາຍກັບແຜ່ນດິນຖະຫຼົ່ມ ມີໃນໄທນີ້ແຫຼະບາດນີ້, ມັນຊິມີໃນໄທນີ້ແຫຼະບາດນີ້. ຕະກີ້ມັນເອົາອື່ນສະເທືອນມາ, ມັນນຳຮ່ອງມາໃຫ້ແລ້ວ. ຢູ່ໃນລະຫວ່າງກາງພັນສາ, ເລີ່ມເຂົ້າພັນສານີ້ແຫຼະ ນ້ຳຖ້ວມກໍວ່າ, ແຜ່ນດິນຖະຫຼົ່ມກໍວ່າ, ສະໄລມາຈາກພາກເໜືອມາສູ່ພາກກາງ, ພາກໃຕ້ນັ້ນ ນ້ຳກັບຝົນ, ເອີຍ ບໍ່ແມ່ນ ອັນຝົນນັ້ນແຫຼະ, ນ້ຳກັບລົມ. ພາກຕາເວັນອອກ ນ້ຳກັບລົມ, ແຕ່ວ່າບໍ່ຫຼາຍ. ແຕ່ວ່າໂຕໜັກໆນັ້ນ ພາກເໜືອກັບພາກກາງ. ນີ້ເວົ້າເຕັມໆໂລດນາ ວ່າໂຕກຸງເທບໂລດນາເນາະ, ກັບປະລິມົນທົນແຫຼະ. ຈັ່ງວ່າໃຫ້ທຸກຄົນຝຶກຕົນເອງໄວ້ເດີ. ຜູ້ພາວະນາຈັກຈຸດອຸນາໂລມ ຫຼື ຊົງຊານບໍ່ທັນເປັນ ກໍທ່ອງຫາເຄື່ອງຢູ່ຂອງໃຈເຈົ້າຂອງໃຫ້ມັນໄດ້. ບາງຄົນກໍພາວະນາພຸດໂທໄປໂລດ, ບາງຄົນກໍນະມັດຖຸພຸດທານັງ, ເຮັດໄປໂລດ, ມັນກໍປ້ອງກັນຫຼາຍໆຢ່າງ. ຜູ້ຊົງຊານໄດ້ກໍຊົງໄປ, ເຮັດໄປ. ພາວະນາເປັນຫຼືບໍ່ເປັນກໍເຮັດໄປ. ພວກພາວະນາຕາຍບໍ່? ຕາຍ, ຕາຍຄືກັນ. ບາງພວກຕາຍບໍ່ກັບມາເກີດອີກ, ບາງພວກຕາຍຄ້າງໄວ້ອະນາຄາມີກໍບໍ່ກັບມາເກີດອີກເໝືອນກັນ, ບາງພວກຕາຍໂດຍສະກິທາຄາ, ບາງພວກຕາຍໂດຍໂສດາ, ບາງພວກຕາຍດ້ວຍການຕົກຄ້າງຢູ່ພົມມະໂລກ, ບາງພວກຕາຍຢູ່ໃນສະຫວັນ, ຕົກຄ້າງໃນສະຫວັນຈັ່ງຊີ້. ໄອ້ພວກບໍ່ພາວະນາເປັນກໍສ່ວນມາກຢາກລົງທາງໃຕ້ ແລ້ວກໍລະ ຕາຍເໝືອນກັນ. ພວກພາວະນາເປັນກໍຕາຍ, ພວກບໍ່ພາວະນາກໍຕາຍ, ຕາຍສະເໝີກັນ. ນັ້ນແຫຼະ. ວ້າຍ ບອກຄັກປານນີ້ລະເດ້, ແຕ່ເກົ່າບໍ່ຄ່ອຍເວົ້າປານໃດເດ້, ເພາະວ່າມັນບໍ່ທັນມີເຫດເກີດ. ເມື່ອເຫດເກີດແລ້ວຈັ່ງເວົ້າ. ນີ້ ພໍຢູ່ພໍກິນແລ້ວກໍມາຊາ, ແມ່ນພໍບໍ່ພໍກໍມາຫາກິນຊາມຕາຍຢູ່ບ້ານນີ້ ພໍດີກວ່າເນາະ. ໄດ້ມາພັດທະນາບ້ານເກີດ, ໄດ້ມາພັດທະນາເຮືອນສວນໄຮ່ນາຂອງຕົນເອງ, ໄດ້ລະລຶກນຶກເຖິງຄວາມເກົ່າຄວາມຫຼັງ ໂດຍປູ່ຍ່າຕາຍາຍເປັນຜູ້ສ້າງໄວ້ໃຫ້ເນາະ, ເປັນຜູ້ມີຄຸນເນາະ, ລຸງປ້າອາອາວແບບນັ້ນແບບນີ້ເນາະ. ການລະລຶກນຶກເຖິງຄົນກໍມີ ນຶກເຖິງບຸນຄຸນຂອງເພິ່ນແລ້ວ ກໍມີການຢາກເຂົ້າວັດຟັງທຳ, ກໍມີການຢາກທຳບຸນອຸທິດຫາ ແມ່ນບໍ່ລະ? ອັນຢູ່ພຸ້ນມັນບໍ່ໄດ້ມີເວລາຫຍັງ, ມີແຕ່ຊິງກັນ, ມີແຕ່ຫວາດລະແວງໃສ່ກັນເດ້, ໜ້າຫ້ອງຊົນກັນຈັ່ງຊີ້ ຫວາດລະແວງໃສ່ກັນເດ້. ໂອ້ ມັນຊິມາຮູບແບບໃດອີກເນາະບາດນີ້ເນາະ, ລັກຂອງກູຊະລະເນາະ, ຫ່ວງນັ້ນຫ່ວງນີ້ຊະລະເນາະ ເນາະ. ມີຈັ່ງຊີ້ ມັນບໍ່ມີເວລາ. ຢູ່ບ້ານນອກເຮົານີ້ ຢູ່ອີສານເຮົານີ້ ຢ່າລືມວ່າພາກອີສານເປັນພາກຄົນບຸນຄັກໆເດ້, ມວນດິນກໍແໜ້ນໜາຖາວອນເດ້ ມວນດິນ. ແລ້ວກໍດ້ວຍອະລິຍະເຈົ້າຫຼາຍອົງ ທີ່ເຂົາເຈົ້າແຜ່ເມດຕາອອກ ປົກປັກຮັກສາໂດຍພາຍໃນ, ພາຍໃນມັນມີຢູ່ນີ້ແຫຼະ ແຫຼະ ມັນມີໃນຫັ້ນແຫຼະ. ກັບມາຢູ່ບ້ານ ຫາຢູ່ຫາກິນໄປຈັ່ງຊັ້ນແຫຼະ, ສອນຮວກກິນໄປ ຂຸດຈີໂປມກິນໄປ ໄຕ້ແມງກີນູນ ຫາເຫັດຫາໜໍ່ໄມ້ກິນໄປ. ນັ້ນແຫຼະ ກິນແຄ່ອີ່ມຫັ້ນນາ ໃຜກໍເລີຍ ກິນຫຍັງກໍເລີຍເນາະ. ເຈົ້າຊິກິນອາຫານຈາກຕ່າງດາວມາຢູ່ບໍ່? ມັນກໍກິນໄປຕາຍຕົວະ ແມ່ນອາຫານຈາກຕ່າງດາວ ລວຍຫຼາຍກໍດີເນາະ. ເຈົ້າຊິກິນເຂົ້າຄຳລະລ້ານ ມັນກໍກິນອີ່ມນັ້ນແຫຼະ. ກັບພວກເຮົາຫາຈ້ຳປາແດກນຳ ເຂົ້າບອງປາແດກ ມັນກໍອີ່ມຄືກັນລະນາ ອີ່ມແລ້ວກິນບໍ່ໄດ້ອີກດອກນາ ເນາະ ຕາສິນ. ຈັ່ງຊັ້ນແລ້ວ ຢ່າໄປງຶດຫຼາຍ ອັນອາຫານຈານລະເທົ່ານັ້ນ ກາແຟແກ້ວລະ 100 ໂອ້ໂຫ ກູເສຍດາຍວ່າຊັ້ນ. ພວກບ້າ ຈັ່ງຊັ້ນແລ້ວ ໃຊ້ບໍ່ເປັນປະໂຫຍດ. ອີ່ມເໝືອນກັນ ກິນຫຍັງກໍດີ ເອົາກະໂປໄປຕັກນ້ຳກິນນຳຫ້ວຍກໍອີ່ມ ບໍ່ມີກະໂປຕັກກໍກົ້ມລົງດູດກິນເລີຍກໍອີ່ມ. ພວກກິນເອົາເພັດໄປເຮັດແກ້ວນ້ຳ ກໍກິນແຄ່ອີ່ມນັ້ນແຫຼະເນາະ. ມັນຊິກິນໄປໃສດຽວນີ້? ນັ້ນແຫຼະ ຄົນເຮົາມັນແຄ່ຫາກິນສ່ຳຕາຍເດີ ຢູ່ວ່າພູຜາ ຈະສຸລຸຍສຸລ່າຍ ມາແຕ່ຢູ່ບ້ານ ມັນມີຄຸນຄ່າເດ້. ຖ້າເຮົາຫາເງິນຢູ່ທາງໃນເມືອງຫຼວງກໍວ່າມັນຫາງ່າຍ ແຕ່ວ່າຖ້າມາຢູ່ບ້ານແລ້ວມັນມີຄຸນຄ່າເດ້. ອາດຈະໄດ້ແບ່ງປັນຜູ້ນັ້ນແບ່ງປັນຜູ້ນີ້ເນາະ. ຈັ່ງຊັ້ນລະເວີຍ ເຮົາພັດທະນາບ້ານເຈົ້າຂອງ ຫຼາຍໆຢ່າງໃນພັດທະນາ ທາງທີ່ດີກໍເຮັດນາກິນໄປນັ້ນແຫຼະ ປູກຕົ້ນໄມ້ຕົ້ນໄຫຼພໍໄດ້ກິນໝາກນັ້ນແຫຼະເນາະ. ນັ້ນແຫຼະ ແຕ່ວ່າຢ່າໄປທະເຍີທະຍານນຳເຂົາຫຼາຍ ຢ່າຢາກຂີ່ເຄື່ອງບິນຫຼາຍເຖາະ. ມັນຢາກຊື້ຮອດເຄື່ອງບິນຂີ່ພຸ້ນເດ້ ດຽວນີ້ຄົນມັນຢາກກວ່າໝູ່ນັ້ນນະ ຄວາມຢາກຄົນແໝເນາະ. ພວກນັກອະວະກາດມັນກໍກິນເຂົ້າຢູ່ເດ້ເນາະ ບໍ່ເຫັນມັນວ່າມັນໄປກິນອະວະກາດເດ້ ຫຼືວ່າມັນໄປກິນດາວອັງຄານ. ບໍ່ກິນນາ ກິນພືດພັນທັນຍາຫານ ມັນເກີດຈາກໂລກເຮົານີ້ແຫຼະ ມັນບໍ່ໄປກິນອັນຝຸ່ນຂີ້ດິນແດງຢູ່ດາວອັງຄານດອກ. ຫຼືວ່າມັນໄປກິນດາວພລູໂຕ. ອາຫານຕ່າງດາວມັນເປັນຈັ່ງໃດນີ້? ຈັ່ງໃດຈັ່ງວ່າເວົ້ານີ້ບໍ່ໄດ້ໃຫ້ສະອອນອີ່ຫຍັງຈັກຢ່າງເດ້ ພາສາຫາກິນສ່ຳຕາຍ. ພວກຢູ່ບ້ານເຮົານາ ຫາໜໍ່ໄມ້ກິນໄປເດີ. ຍາມນີ້ກໍຫັກແໜງມັນ ຫາແໜງມັນປອກ ແຊບໆ ຖ້າມັນອຶດເນາະ ແຊບອີ່ຫຼີ ຖ້າມັນອຶດ. ເປັນອີ່ຫຼີເດ້ ຖ້າມັນບໍ່ອຶດມັນຈັ່ງບໍ່ຢາກ ແມ່ນບໍ່ແທັກຊີ? ບັກມ່ວງກູເຕັມວັດຢູ່ນີ້ ບໍ່ເຫັນຜູ້ໃດຢາກຈັກຄົນ ຕອນມັນບໍ່ມີຫັ້ນນະ. ມັນຈະແຊບຄັກແທ້ ບາດມັນມີເດ້ ມັນບໍ່ຢາກເດ້. ບັກມີກໍເຕັມຢູ່ ແຕ່ກີ້ໜ່ວຍລະ 100 ກໍໄປຊື້. ດຽວນີ້ຂູຖິ້ມຢູ່ທົ່ວທີບກໍຍັງມີ ຄືບໍ່ກິນບຸ? ນັ້ນແຫຼະ ບໍ່ອຶດບໍ່ຢາກດອກ ຖ້າເຮົາຂະຫຍັນ ເຮົາບໍ່ຈຳເປັນຕ້ອງໄປເຮັດຂາຍ. ຖ້າເຂົ້າໃຈຊີວິດແລ້ວ ເຮັດນາໄດ້ເຂົ້າໃສ່ເລົ້າໄວ້ ເຈົ້າຊິມີບໍ່ລ້ຽງປາ ຫຼືເຈົ້າຊິກະເຮັດໄປເຖາະ ຫຼືເຈົ້າຊິຫາກິນນຳຫ້ວຍນຳຮ່ອງກໍເຮັດໄປເຖາະ ປູກຜັກປູກຫຍ້າກິນກໍເຮັດໄປເຖາະ. ຢ່າງໜ້ອຍເຈົ້າກໍຕ້ອງມີເວລາໄດ້ເຂົ້າວັດຟັງທຳ ແລ້ວກໍຊິໄດ້ລະລຶກນຶກເຖິງຄວາມທຸກຍາກລຳບາກຂອງພໍ່ແມ່ປູ່ຍ່າຕາຍາຍແໝ ມາຮັກສາ ມາອະນຸລັກໄວ້ຕົວະ ຟື້ນຟູປະເພນີຂຶ້ນມາ. ແຕ່ກີ້ເຂົາເຈົ້າບໍ່ຈ້າງກັນເດ້ເນາະ ເອີ້ນກັນລົງແຂກກ່ຽວເຂົ້າເດ້ ຫາກັນເດ້. ຈັ່ງຊັ້ນແລ້ວ ຢ່າມາເວົ້າເລື່ອງຄົນລະຍຸກ ຍຸກໃດກໍຕາຍແມ່ງຄືເກົ່າຫັ້ນແຫຼະ ແມ່ນບໍ່ລະ? ຟ້າວນຳເງິນ ແລ້ວກໍມຶງກໍຟ້າວໄປຕາຍຄືເກົ່າຫັ້ນແຫຼະ ຊິຟ້າວໄປໃສວະ? ບໍ່ທັນສະໄໝ ພວກອັນທັນສະໄໝກໍກິນເຂົ້າແມ່ງຄືເກົ່າຫັ້ນແຫຼະເນາະ ແມ່ນບໍ່? ຫຼືວ່າມັນກິນສະເກັດດາວພຸ້ນ ກໍກິນເຂົ້າຄືເກົ່ານັ້ນແຫຼະ ທັນຫຼືບໍ່ທັນກໍເລີຍ. ສະໄໝໃໝ່ ສະໄໝເກົ່າ ຂອງເກົ່າກັບຂອງໃໝ່ ອັນໃດດີກວ່າກັນ? ໂອ້ຍ ມີເບິດ ອັນໃດກໍດີ ເຂົາຫາແນວຄຳມາເວົ້າວ່າ ຖ້າຂອງໃໝ່ດີກວ່າ ມຶງກໍໄປຫາພໍ່ກັບແມ່ໃໝ່ເບິ່ງດູ ມຶງຢ່າເອົາພໍ່ກັບແມ່ເກົ່າຕິເນາະ. ລອງໄປຫາປ່ຽນເອົາເບິ່ງດູ ຫາຊື້ເອົາໃໝ່ ມີຢູ່ບໍ່? ແມ່ນບໍ່? ຫູ້ຍ ສັ່ງປູ່ກັບຍ່າ ພໍ່ກັບແມ່ ໄປຫາຊື້ເອົາໃໝ່ ມັນຊິແມ່ນບໍ່ລະ? ອັນນັ້ນບໍ່ມີດອກ. ນັ້ນຈັ່ງວ່າພາກັນຢູ່ບ້ານ ບ້ານຫາກິນມອກໆແມກໆໄປນຳກັນ. ໂອ້ ມັນສະໜຸກສະໜານ ມັນມີບຸນກວ່າກັນເດ້ ຊິເວົ້າລະ. ຮີດ 12 ຄອງ 14 ໃນພາກອີສານມັນເຕັມຢູ່ນີ້ເນາະ. ວ່າແຕ່ວ່າໄປທະເຍີທະຍານຢາກໃຫ້ມັນລ່ຳມັນລວຍ ມີອຳນາດຍົດຖາບັນດາສັກຫຍັງກັບໃຜດອກ. ພວກມີຍົດຖາບັນດາສັກກໍຕາຍຄືເກົ່ານັ້ນລະ ມີໄປຕາຍ ຈັ່ງຊັ້ນແຫຼ້ວ. ພວກນັ້ນມັນຊິຕາຍໄດ້ເກີດງ່າຍບໍ່ລະ? ນີ້ລົງນະລົກເປັນທີ່ຫຼາຍກວ່າ. ອັນນີ້ເວົ້າເຖິງໃຫ້ເຫັນຄຸນຄ່າຂອງຊີວິດຕົວເອງ ເມື່ອມັນໄດ້ເກີດມາເປັນຄົນແລ້ວ ເມື່ອມັນເປັນຄົນແລ້ວກໍທຳຄົນໃຫ້ເປັນມະນຸດ ເມື່ອມັນເປັນມະນຸດແລ້ວກໍເຮັດໃຫ້ມັນເປັນຜູ້ປະເສີດ ເມື່ອມັນປະເສີດແລ້ວກໍເປັນອະລິຍະເຂົ້າໄປຕົວະເນາະ. ຄົນຢ່າຄິດວ່າເຈົ້າຂອງເປັນສັດປະເສີດເດ້ ເລວກວ່າໝາກໍມີເດ້ເນາະ. ເວົ້າຈັ່ງຊີ້ສູນເດ້ຄົນເນາະ ເຈົ້າຂອງຊິໂມໂຫເດ້ ມັນເລວກວ່າສັດພຸ້ນເດ້ ຂະໜາດນັ້ນເດ້. ແລະ ທຳຄົນໃຫ້ເປັນມະນຸດ ໃຫ້ເລີ່ມມີໃຈມີສິນ ເປັນມະນຸດ ເປັນຜູ້ມີເມດຕາມາຈັກໜ້ອຍແດ່ ຝຶກຕົນເອງກໍເຂົ້າເປັນຜູ້ປະເສີດ ປະເສີດສູງສຸດກໍບໍ່ເປັນຫຍັງເລີຍພຸ້ນລະ. ແລ້ວ ຖ້າເຮົາກັບມາບ້ານ ເຮົາຄິດເຖິງປູ່ຍ່າຕາຍາຍຜູ້ສ້າງອັນນັ້ນນີ້ໄວ້ໃຫ້ເດ້ ມັນຈະຄ່ອຍລະລຶກນຶກເຖິງບຸນຄຸນ ຈິດໃຈມັນຈະຄ່ອຍສຳນຶກສຳນຽກໃນຄວາມທຸກຍາກລຳບາກຫຼາຍຢ່າງ. ນັ້ນແຫຼະ ແຕ່ກີ້ພໍ່ກັບແມ່ເພິ່ນກໍພາສອນຮວກນີ້ນາລ້ຽງເນາະ ສອນຮວກ ແກງໜໍ່ໄມ້ ເອົາປາຂ້ອນ ຕຶກແຫ ນ້ຳສະນ້ຳໜອງໄປເດ້ເນາະ. ຮອດຍາມຫາເຫັດແທດກໍຫາເດ້ ເຫັດລະໂງກ ເຫັດຫຍັງກໍຫາໄປເດ້ ນີ້ສ່ຳນີ້ໜຶ່ງເດ້ລະ. ເຂົາເຈົ້າກໍຄືລ້ຽງເຮົາໃຫຍ່ຢູ່ເນາະ ຈັ່ງຊັ້ນຕົວະ. ຢາກກິນຂອງຫວານກໍຫາເກັບກິນໝາກເລັບແມວ ໝາກກົ້ນຄົກ ໝາກຫຍັງປາດຸກ ຈັ່ງຊັ້ນຕົວະ. ກໍບໍ່ເຫັນວ່າເດືອດຮ້ອນຂົ່ມເຫງລັງແກກັນ ຂ້າກັນຄືຊຸມື້ນີ້ເດ້. ຊຸມື້ນີ້ຄວາມໂລບກັບຄວາມໂລບເດືອດຮ້ອນຂົ່ມເຫງລັງແກຂ້າກັນເອົາ ລັກປຸ້ນຈີ້ກັນເນາະ. ແລ້ວທຳຊີວິດໃຫ້ມັນເຖິງບຸນໄດ້ ສະຫງົບໄດ້ ແລ້ວກັບມາຢູ່ບ້ານແລ້ວ ຫັ້ງຊິຮູ້ຈັກດອກ. ຕັ້ງແຕ່ກີ້ ອັນຫ້ອງຕົງກັນ ຕົງຂ້າມກັນ ລະແວງລະວັງກັນຢູ່ວ່າຊັ້ນ. ແຕ່ມາຢູ່ບ້ານແລ້ວ ຄວາມຜ່ອນຄາຍຫຼາຍໆຢ່າງ ຄວາມຢາກພັດທະນາບ້ານຕົນເອງ ຄວາມສະໝັກສະໝານສາມັກຄີມັນເກີດດອກ ເພາະວ່າມີວັດເປັນສູນລວມຈິດໃຈຢູ່. ດຽວນີ້ເຂົາບໍ່ໄດ້ສົນໃຈພະສົງອົງເຈົ້າ ໄລ່ລົງຈາກປ່າກໍມີ. ຖ້າກັບມາຢູ່ບ້ານແລ້ວ ຈຶ່ງຊິເຫັນຄຸນຄ່າເອງ. ຈັ່ງວ່າເນັ້ນຢ້ຳພາສາຫາກິນຊຳຕາຍເດີ ຮັກສາຄວາມເປັນຄົນໃຫ້ມັນເປັນມະນຸດ ຈາກມະນຸດນັ້ນເປັນຜູ້ປະເສີດແນ. ມັນກໍແຄ່ຫາກິນຊຳຕາຍ. ໄພພິບັດມັນເກີດຂຶ້ນມາເລື້ອຍໆ ແລະຊິໜັກໄປເລື້ອຍ ໜັກໄປເລື້ອຍ ແນວບໍ່ເຫັນກໍຊິໄດ້ເຫັນເບິດນັ້ນແຫຼະ. ແລະທີ່ວ່າພະເຈົ້າປະເສນຝັນ 16 ຢ່າງ ແລ້ວພຸດທະເຈົ້າເປັນຜູ້ທຳນາຍ ກໍຍຸກນີ້ແຫຼະ. ນີ້ໄປຍຸກໃດດຽວນີ້ ແມ່ນບໍ່ລະ? ຍຸກນີ້ແຫຼ້ວ. ຄືວ່າອັນ ຖິ່ນກາຂາວ ເຮົາເຂົ້າໃຈວ່າຈັ່ງໃດ? ຕາມທຳມະຊາດ ຕາມທຳມະດາ ກາຂາວມີຢູ່ບໍ່? ມັນບໍ່ມີ. ຄົນເລວຖືກຍົກເປັນຄົນດີ ກໍເອີ້ນຖິ່ນວ່າກາຂາວນັ້ນນະ. ຈັ່ງຊີ້ແຫຼ້ວ ແປເປັນບໍ່ລະບາດນີ້? ນັ້ນແຫຼະ ຖ້າຜູ້ໃດຢາກພົບຄວາມປະເສີດໃນຕົນເອງ ຜູ້ໃດຢາກເອົາຕົວເອງລອດຈາກວັດຕະສົງສານ ກັບມາບ້ານຊະ ມາຢູ່ແລ້ວມັນຊິໄດ້ຫຼາຍໆຢ່າງໃນຄຸນຄ່າຂອງຄວາມໄດ້ເກີດເປັນຄົນດອກນາ. ມາສ້າງຄຸນຄ່າໃນຕົນເອງ ສ້າງຄຸນຄ່າຕົນເອງໂດຍການໃຫ້ທານ ໂດຍການຮັກສາສິນ ໂດຍການຟັງທຳ ໂດຍການພາວະນາ. ນີ້ແໝ ຢູ່ພຸ້ນມັນບໍ່ມີເວລາເດ້ ມັນຍາກ ຢູ່ນຳເມືອງຫຼວງເມືອງນອກ ຫຼືໄປທຳມາຫາກິນ ຈັກຊິຫຍັງກັນແລ້ວດອກ ລວຍກໍລວຍໄປຕາຍ ບາງຄົນກໍຫາແລ້ວເປັນໜີ້ເນາະ ບາງຄົນກໍຕາຍ ບໍ່ທັນໄດ້ສຳເລັດ ຈັກຊິສຳເລັດຫຍັງລະ ຈັກຄວາມສຳເລັດມັນຢູ່ໃສລະ ໄປຊິພູດເຖິງວ່າສຳເລັດເນາະ. ຈັ່ງຊັ້ນແລ້ວ ບາງຄົນກໍຕາຍ ເຖິງເປັນໜີ້ ບາງຄົນກໍບໍ່ຕາຍ ແຕ່ວ່າເປັນໜີ້ຈົນເຖົ້າ ຈັ່ງຊັ້ນເດ້. ຄືແທັກຊີແລ້ວ ສາຍນ້ອຍໆໜຶ່ງ ຕົວນີ້ 3 ລ້ານ 4 ລ້ານເນາະ. ອັນພໍ່ເພິ່ນ ອັນຫຼວງປູ່ໄຫວນີ້ ຄືບໍ່ເປັນໜີ້ ຄືເຮັດນາໄດ້ລ້ຽງມຶງແໝເນາະ ຫຼືເພິ່ນໄປເອົາອັນສະເກັດດາວມາຂາຍບໍ? ບໍ່ແມ່ນນາ ເຮັດນາຂາຍເຂົ້າລ້ຽງ ສົ່ງລູກຮຽນເລີຍເນາະ ແມ່ນບໍ່ລະ? ເຮັດນາຂາຍເຂົ້ານີ້ ຈົບປະລິນຍາເບິດ ລູກເຕົ້າເຫຼົ່າຫຼານ ທຸກກວ່າເກົ່າອີກ ແມ່ນບໍ່? ວ່າເຂົາຮຽນສູງແລ້ວຈັ່ງຊັ້ນຈັ່ງຊີ້ ວ່າເຂົາຊິສະບາຍ ທຸກກວ່າເກົ່າອີກ ເປັນໜີ້ກວ່າເກົ່າອີກ. ເອົ້າ ມັນເປັນບ້າຫຍັງນໍເນາະ? ນັ້ນແຫຼະ ເປັນໜີ້ 3 ລ້ານ 4 ລ້ານ ເອີຍ ຈັກຫາມາຫຍັງ ຫາມາເປັນໜີ້ ຈັ່ງຊັ້ນລະ ຫຼາຍຄົນຢູ່ເດ້. ວ່າຊັ້ນຊິວ່າພວກຂ້າລາຊະການນີ້ ມີແຕ່ພວກເປັນໜີ້ເບິດນັ້ນແຫຼະ ທະຫານກໍຕາມ ຄູກໍຕາມ ຈັກມັນຊິຫາ ມັນແປກປະຫຼາດບໍ່ລະເນາະ? ເງິນເດືອນກໍມີເທົ່າໃດ ຫຼາຍໝື່ນຢູ່ເດ້ ສວນກໍມີຄືເຂົາ ນາກໍມີຄືເຂົາ ລົດກໍມີກວ່າເຂົາອີກ ແຕ່ວ່າເປັນໜີ້ກວ່າເຂົາອີກ ຈັ່ງຊັ້ນແຫຼ້ວ. ສູ້ອັນພໍ່ໃຫຍ່ນາຍກັບຍາຍຄຳໄດບໍ່ໄດ້ ບໍ່ເປັນໜີ້ຈັກບາດ. ພຸ້ນ ນອນຂາຂຶ້ນຫ້າງເສີຍຢູ່ພຸ້ນ ສຳບາຍ ສຳບາຍ ບໍ່ໄດ້ຄິດວ່າ ໂອ້ຍ ດຽວນີ້ເງິນໃສນໍ ໄປໃຊ້ດອກ ທ.ກ.ສ. ບໍ່ຄິດ ເຂົາບໍ່ມີໜີ້ ຊັ້ນແຫຼ້ວ ຕາສິນມື້ນີ້ ຫຼືມີລະບຸ ຕາສິນກໍສະບາຍຢູ່ເດ້ລະ. ແລ້ວ ອັນພວກວ່າທັງຮຽນສູງ ຕຳແໜ່ງໜ້າທີ່ການງານກໍດີ ມັນເປັນບ້າຫຍັງຄືເປັນໜີ້ຫຼາຍແທ້ເນາະ? ຈັ່ງຊັ້ນແຫຼ້ວ ເປັນໜີ້ 3 ລ້ານ 4 ລ້ານ ຫາຈັ່ງໃດຫາໃຫ້ມັນເປັນໜີ້? ພະຍາຄອນກໍຫຼາຍລ້ານຢູ່ເດ້ ຫາຈັ່ງໃດຂາຍໄປຂາຍມາເປັນໜີ້ຫຼາຍກວ່າເກົ່າ ຂາຍຂອງໄປຂາຍຂອງມາ ຊິໄດ້ຂາຍນາໃຊ້ໜີ້ ມັນແປກປະຫຼາດວະ. ໂອ້ ຈັ່ງຊັ້ນແຫຼ້ວ ຕາຄູນເຂົາໄດ້ໜີເບິດຕົວະ ຕາຄູນຫົວລ້ານ ປານນັ້ນວ່າ 100 ລ້ານວ່າຊັ້ນ ເປັນໜີ້ ບໍ່ແມ່ນແນວອື່ນເດ້ ຫາຈັ່ງໃດຫາໃຫ້ມັນເປັນໜີ້ ນັ້ນແຫຼະ ມັນເກີນພໍດີ ມັນບໍ່ເຂົ້າໃຈຊີວິດ ບໍ່ເຂົ້າໃຈສິ່ງສຳຄັນສູງສຸດຂອງຊີວິດ ອາຫານ ທີ່ຢູ່ອາໄສ ພໍໄດ້ທຳມາຫາກິນ ເຄື່ອງນຸ່ງຫົ່ມກໍກັນຮ້ອນກັນໜາວ ເຈັບໄຂ້ໄດ້ປ່ວຍກໍພໍໄດ້ມີເງິນຊື້ຢາ ຊື້ຢາພາລາ ແກ້ປວດ ລັກສາໄປຕາຍ ເທົ່ານັ້ນແຫຼະ. ທະເຍີທະຍານ ທະເຍີທະຍານໄປຫຍັງ? ທະເຍີທະຍານໄປເປັນໜີ້. ພວກອັນຂີ່ຈັກກະຍານໄປໄຮ່ໄປນາແນວນັ້ນແນວນີ້ ພວກເຈົ້າບໍ່ເປັນໜີ້ ພວກເຈົ້າຢ່າໄປງຶດເຂົາເດີ. ພວກເຂົາຂີ່ລົດເກັງ ພວກເຂົາແຕ່ງໂຕດີໆນັ້ນເດີ ມີແຕ່ພວກເປັນໜີ້ເບິດນັ້ນແຫຼະເນາະ ຈັ່ງຊີ້. ກໍມັນເປັນອີ່ຫຼີເວີຍ ແຕ່ລະມື້ແຕ່ລະເວັນ ແຕ່ລະເດືອນ ສິ້ນເດືອນມາພຸ້ນ ມັນຄິດໄວ້ລະ ໂອ້ ໜີ້ບັດເຄຣດິດ ແນ່ ແຕ່ກີ້ອີ່ພໍ່ອີ່ແມ່ມີບໍ່ບັດເຄຣດິດເນາະ? ໜີ້ບັດເຄຣດິດ ໜີ້ອີອອນ ໜີ້ລົດ ໂອ້ຍ ຈັກມັນເປັນຜູ້ໃດ ວ່າອີອອນກໍເລີຍ ງາມຢູ່ບໍ່? ຄືຄົນຄືຕິດມັນຫຼາຍແທ້ ອີອອນມັນນີ້ແໝ. ມັນເປັນຜູ້ຈັ່ງໃດນໍ? ກູກໍຢາກຮູ້ຈັກຢູ່ ກູບໍ່ຮູ້ຈັກ. ຈັ່ງຊັ້ນແລ້ວ ວາງແຜນໄວ້ ອັນນີ້ໃຊ້ອັນນີ້ ອັນນີ້ໃຊ້ອັນນີ້ ໂອ້ ສາລະພັດ ຫາຢູ່ວ່າຊັ້ນ. ຈັ່ງຊັ້ນແຫຼະ ອັນນີ້ໃຫ້ເຫັນຕັນຫາຂອງເຈົ້າຂອງເດີ. ຕັນຫາ ສິ່ງທີ່ເຮົາບໍ່ເຫັນຄືຄວາມຢາກຂອງເຮົາເອງ. ມັນເກີດຈາກໃຜ? ມັນເກີດຈາກຄວາມບໍ່ພໍຂອງເຈົ້າຂອງເອງເດ້. ຖ້າຄົນມັນຮູ້ຈັກຄວາມພໍ ກັບຮູ້ຈັກວ່າສຸດທ້າຍແລ້ວກໍໄປແຄ່ຫາກິນຊຳຕາຍ ຫຼາຍໆຢ່າງມັນຊິຢຸດຕົວເອງໄດ້ດອກ. ປະກອບກັບການຟັງທຳ ການເກີດເປັນທຸກ ຖ້າຜູ້ໃດບໍ່ຢາກທຸກກໍຢ່າເກີດ. ລົມຫາຍໃຈເດີ ວິທີຢຸດເກີດນັ້ນແຫຼະ. ເອົາ ສະມາທານ.